ܝܘܫܘܥܝܬܐ ܒܥܘܬܐ ܕܢܝܢܘܝ̈ܐ ܝܠܗ. ܨܦܝܝ ܕܚܕ. ܒܥܘܬܐ ܕܢܝܢܘܝ̈ܐ ܝܠܗ ܐܕܝܘܡ، ܘܐܢܫ̈ܐ ܨܝܡܐ ܝܢܐ. So ܐܡܝܪܝ ܒܬ ܗܡܙܡܢ ܚܫܐ ܒܣܘ، ܩܐ ܕܐܢܝ ܕܒܥܝ ܒܙܘܕܐ ܝܕܥܝ ܒܥܘܬܐ ܕܢܝܢܘܝ̈ܐ. ܠܐ ܝܠܗ ܒܝܬ ܦܪܣܬ ܩܕ ܗܡܙܡܚ ܒdetails، ܒܥܘܡܩܐ ܒܕܐܝܐ ܒܥܘܬܐ ܘܕܐܟܝ ܫܘܪܐ ܠܗ ܘܡܘܕܝ ܝܗܘܐ ܣܒܒܗ ܘܢܝܫܐ ܕܝܗ. ܗܠܒܬ ܒܥܘܬܐ ܝܠܗ ܬܠܬܐ ܝܘܡܢ̈ܐ، ܝܕܥܝܬܘܢ، ܐܢܫ̈ܐ ܨܝܡܝ ܠܗ، ܫܒܥܐ ܬܪܘܫܒܐ، ܬܠܬܘܫܒܐ، ܐܪܒܥܘܫܒܐ، ܚܡܫܘܫܒܐ ܩܝܕܡܬܐ ܒܫܪܝ ܩܘܪܒܢܐ. ܐܢܝ ܕܝܗܘܝ ܡܘܒܝܬܐ ܟܐ ܡܨܝ ܩܪܒܝ ܩܘܪܒܢܐ ܝܘܡܐ ܕܐܪܒܥܘܫܒܐ، ܐܝܢܐ ܒܬܪ ܩܘܪܒܢܐ ܐܚܪܢܐ ܠܐ ܫܪܝ. ܟܐ ܨܝܡܝ ܠܗ ܡܢܕܪܫ. ܐܚܟܝ ܩܐ ܩܘܪܒܢܐ ܟܐ ܩܪܒܝ ܝܘܡܐ ܕܐܪܒܥܘܫܒܐ. ܠܐ ܫܪܝ ܠܗ ܐܪܒܥܘܫܒܐ، ܚܡܫܘܫܒܐ ܟܐ ܫܪܝ ܩܝܕܡܬܐ ܩܘܪܒܢܐ ܩܕܝܫܐ. ܐܪܒܥܘܫܒܐ ܟܐ ܩܪܝ ܠܗ ܝܘܡܐ ܐܚܪܝܐ ܥܘܒܐ ܠܛܝܒܘܬܐ، ܝܥܢܝ ܝܘܡܐ ܕܡܢܬܐ ܡܢ ܐܠܗܐ. ܚܡܫܘܫܒܐ. ܗܠܒܬ ܬܪܝ ܣܒܒ̈ܐ ܐܝܬܢ ܩܐ ܕܐܗܐ ܒܥܘܬܐ. ܐܢܝ ܡܢܘܟܘܢ ܕܐܝܬܠܗܘܢ ܟܬܒܐ ܕܐܘܪܝܬܐ ܒܬ ܚܙܝ ܓܘܗ ܐܝܬܢ ܚܕ ܟܬܒܐ ܫܡܗ ܝܠܗ ܢܒܝܘܬܐ ܕܝܘܢܢ. ܐܢܝ ܕܐܝܬܠܗܘܢ ܟܬܒܐ ܝܠܗ 697 ܒܬ ܚܙܝ ܠܗ. ܢܒܝܘܬܐ ܕܝܘܢܢ ܢܒܝܐ. ܓܢܗ ܝܠܗ ܟܬܝܒܐ ܟܬܒܐ، ܝܘܢܢ ܢܒܝܐ ܓܢܗ ܟܡ ܟܬܒ ܠܗ ܢܒܝܘܬܐ ܕܝܗ، ܡܢܕܝ ܕܩܘܡ ܠܗ ܥܠܗ ܘܡܢܕܝ ܕܗܘܐ ܠܗ، ܕܐܟܝ ܦܝܫܠܗ ܛܠܝܒܬܐ ܡܢܗ ܘܐܝܟܐ ܦܝܫܠܗ ܘܕܐܟܝ ܐܬܐ ܠܗ ܘܦܝܫܐ ܝܠܗ ܐܬܝ ܠܗ ܩܪܝ ܩܫܐ. ܘܩܕ ܝܘܢܢ ܝܗܘܐ ܚܕ ܝܗܘܕܝܐ ܟܐ ܚܝܐ ܗܘܐ ܓܘ Northern Territory، ܝܥܢܝ ܓܘ ܡܠܟܘܬܐ ܝܗܘܕܝܬܐ ܕܓܪܒܝܐ. ܣܒܒ ܝܗܘܕܝ̈ܐ ܦܘܠܝ ܗܘܘ ܠܗܘܢ ܬܪܝ ܡܠܟܘܝܬ̈ܐ ܗܘܝ ܗܘܘ ܠܗܘܢ، ܗܘܝ ܠܗܘܢ Northern ܘSouthern، ܝܥܢܝ ܕܓܪܒܝܐ ܘܬܝܡܢܐ. ܐܘܢ ܝܗܘܐ ܡܢ ܥܠܘ، ܘܦܝܫܐ ܝܗܘܐ ܝܕܝܥܐ ܚܕ ܐܢܫܐ ܢܒܝܐ ܓܘ ܝܗܘܕܝ̈ܐ، ܡܝܩܪܝ ܗܘܐ ܪܒܐ ܘܡܚܒܝ ܗܘܐ. ܡܠܟܐ ܕܝܗܘܕܝ̈ܐ ܕܝܗܘܐ ܒܙܒܢܐ، ܚܕ ܐܢܫܐ ܝܗܘܐ ܠܐ ܗܡܢ ܗܘܐ ܒܐܠܗܐ، ܐܝܢܐ ܩܐ ܝܘܢܢ ܡܝܩܪ ܗܘܐ ܪܒܐ. ܗܠܒܬ ܬܪܝ ܣܒܒ̈ܐ ܐܝܬܢ ܩܐ ܒܥܘܬܐ ܕܢܝܢܘܝ̈ܐ، ܚܕ ܝܠܗ ܩܕܡܝܬܐ ܝܠܗ ܒܘܬ ܝܘܢܢ ܢܒܝܐ ܝܠܗ، ܐܝܢܐ ܐܝ ܕܬܪܝ ܝܗܘܐ ܚܕ ܡܪܥܐ ܕܗܘܐ ܗܘܐ ܠܗ، ܗܠܝ ܚܘܒܪܐ، please، ܚܘܒܪܐ ܕܚܕ ܡܪܥܐ ܗܘܐ ܗܘܐ ܠܗ ܓܘ ܡܕܝܢܬ̈ܐ ܘܡܬܘܬ̈ܐ ܕܐܬܘܪ̈ܝܐ، ܕܒܝܗ ܥܕܢܐ ܕܡܪܝ ܣܒܪܝܫܘܥ ܦܪܩܠܝܛܐ ܝܗܘܐ، ܐܘܢ ܛܠܒ ܠܗ ܡܢ ܐܢܫ̈ܐ ܩܕ ܨܝܡܝ ܒܥܘܬܐ ܬܠܬܐ ܝܘܡܢ̈ܐ. ܝܗܘܐ ܙܒܢܐ ܕܗܘܐ ܠܗ ܚܕ ܡܪܥܐ ܓܘ ܐܬܪ̈ܘܬܐ ܕܝܢ، ܓܘ ܐܬܪ̈ܘܬܐ ܕܫܘܠܛܢܐ ܡܠܟܘܬܐ ܦܪܣܝܬܐ، ܒܙܒܢܐ ܕܡܪܝ ܣܒܪܝܫܘܥ ܐܦܣܩܘܦܐ ܡܝܛܪܦܘܠܝܛܐ ܕܒܝܬ ܣܠܘܩ ܝܡܪܝ ܠܗ. ܓܘ ܡܢܓܘܠܝܐ ܫܘܪܐ ܠܗ ܐܗܐ ܡܪܥܐ ܒܘܫ ܚܝܠܢܐ، ܝܡܪܝ ܗܘܘ ܠܗ Black Death، ܝܥܢܝ ܡܘܬܐ ܟܘܡܐ. ܫܘܪܐ ܗܘܐ ܠܗ ܚܕ ܡܪܥܐ ܦܠܝܛ ܠܗ ܡܢ ܡܢܓܘܠܝܐ، ܝܬܐ ܡܢ ܐܩܘܒܪ̈ܐ، ܡܢ ܫܚܬܐ ܝܬܐ، ܡܢ ܕܐܢܝ ܐܩܘܒܪ̈ܐ ܓܘܪ̈ܐ. ܐܢܝ ܛܥܢܝ ܚܕ virus. ܐܗܐ virus، ܥܕܢܐ ܕܟܐ ܚܝܝ ܐܩܘܒܪ̈ܐ ܓܘ ܡܢ ܐܢܫ̈ܐ، ܝܐܟܠܝ ܗܘܘ ܚܛ̈ܐ، ܝܕܥܝܬܘܢ ܝܘܪܝ ܗܘܘ ܐܟܠܝ ܗܘܘ ܚܛ̈ܐ، ܐܢܫ̈ܐ ܡܢ ܕܐܢܝ ܚܛ̈ܐ ܫܩܠܝ ܗܘܘ، ܟܐ ܛܚܢܝ ܗܘܘ ܠܗܘܢ، ܝܥܒܕܝ ܗܘܘ ܡܐܟܘܠܬܐ ܩܐ virus ܝܬܝ ܗܘܐ ܓܘܗ ܓܘܗ ܕܗܝ ܡܐܟܘܠܬܐ ܓܘ ܠܚܡܐ، ܘܛܦܝ ܗܘܘ ܐܢܫ̈ܐ. ܚܕ ܡܪܥܐ ܪܒܐ ܨܘܢܐ، ܝܥܢܝ ܐܢܫ̈ܐ ܠܐ ܐܬܝ ܪܒܐ ܒܝܗ، ܛܦܝܢܐ. ܐܢ ܚܕ ܛܦܝ ܠܗ ܒܝܬܐ، ܟܠܗ ܒܝܬܘܬܐ ܟܐ ܛܦܝܐ ܗܘܐ. ܫܒܒ̈ܐ ܙܐ ܟܐ ܛܦܝ ܗܘܘ، ܡܕܝܢܬܐ ܟܠܗ. ܡܢ ܡܢܓܘܠܝܐ ܐܬܐ ܠܗ ܡܪܥܐ. ܐܗܐ ܡܪܥܐ ܓܘ Europe، ܝܥܢܝ Europe ܦܪܦܣܘ. ܐܝܢܐ ܩܕܡ ܥܕܢܐ ܐܬܝܐ ܝܗܘܐ ܓܘ ܐܬܪ̈ܘܬܐ ܦܪ̈ܣܝܐ ܙܐ، ܓܘܢ، ܓܘ عراق وإيران ܘܟܠ ܐܬܪ̈ܘܬܐ ܕܣܘܪܝܐ ܢܦܠ ܠܗ ܐܗܐ طاعون ܟܐ ܩܪܝ ܠܗ ܒܥܪܒܝ. ܢܦܠ ܗܘܐ ܠܗ ܡܪܥܐ ܓܘܢ، ܪܒܐ ܡܘܬܢܝܐ ܝܗܘܐ، ܪܒܐ، ܪܒܐ، ܝܠ̈ܐ ܙܥܘܪ̈ܐ، ܒܟܬܬ̈ܐ، ܣܒ̈ܐ، ܣܒܝܬ̈ܐ، ܘܠܐ ܝܕܥܝ ܗܘܘ ܣܒܒ ܡܘܕܝ ܝܠܗ. ܒܪܢܫܐ ܠܐ ܝܕܥܝ ܗܘܘ ܣܒܒ ܕܐܗܐ ܡܪܥܐ ܡܘܕܝ ܝܠܗ. ܟܠܝܗܝ ܐܡܪܝ ܗܘܘ ܝܗܘܐ ܡܚܝܬܐ ܕܐܠܗܐ، ܟܪܒܐ ܕܐܠܗܐ، ܒܪܢܫܐ ܩܐ ܕܐܗܐ ܡܘܬܐ ܒܐܬܝܐ. ܐܝܢܐ ܒܬܪ ܗܕܟ ܙܐ ܡܘܫܟܚ ܠܗܘܢ ܩܕ ܝܠܗ virus ܛܦܐ ܒܝܗ ܒܪܢܫܐ. ܩܐ ܕܗܝ ܒܪܢܫܐ ܡܝܬ ܗܘܐ ܓܘ ܚܕ ܒܝܬܘܬܐ، ܐܡܪܐ ܓܘܠ ܘܡܢܕܝ ܘܦܐܬܗ، ܟܠܗ ܓܪܓ ܡܩܕܝ ܗܘܐ ܠܗ. ܣܒܒ ܚܫܒܝ ܗܘܘ ܩܕ ܬܩܝܠܐ ܚܕ ܐܢܫܐ ܟܠܗ ܡܬܐ ܒܛܦܐ. ܗܘܐ ܠܗ ܓܘ ܐܬܪ̈ܘܬܐ ܕܥܝܪܩ، ܓܘ ܐܬܪ̈ܘܬܐ ܕܝܢ، ܩܐ ܕܐܗܐ ܐܗܐ ܡܪܝ ܣܒܪܝܫ ܡܝܛܪܦܘܠܝܛܐ ܛܠܒ ܠܗ ܡܢ ܐܢܫ̈ܐ ܩܕ ܨܝܡܝ ܛܥܘܬܐ، ܨܝܡ ܠܗܘܢ ܟܠܗ ܛܥܘܬܐ. ܐܡܪܐ ܝܘܡܐ ܩܕܡܝܐ ܫܘܪܐ ܠܗ، ܝܘܡܐ ܕܨܝܡ ܠܗܘܢ ܡܘܬܢܐ ܗܪ ܐܝܬ ܗܘܐ، ܘܚܪܬܐ ܝܘܡܐ ܬܪܝ ܗܕܟܐ ܒܨܪܐ، ܝܘܡܐ ܬܠܬܐ ܢܝܚܐ ܢܝܚܐ ܫܘܪܐ ܠܗ ܒܨܪܐ ܡܘܬܐ، ܗܠ ܕܩܛܠ ܠܗ completely ܡܘܬܐ ܡܢ ܓܘܝܗܝ. ܘܩܐ ܕܐܗܐ ܥܒܪܗ ܐܘܦ ܐܗܐ ܚܕ ܣܒܒ ܐܚܪܢܐ ܩܐ ܒܥܘܬܐ ܕܝܘܚ ܒܩܪܝܐ ܒܥܘܬܐ ܕܢܝܢܘܝ̈ܐ. ܐܚܟܝ ܐܬܘܪ̈ܝܐ ܟܐ ܨܝܡܝ ܗܘܘ ܠܗ، ܐܦܢ ܥܕܬܐ ܩܘܦܛܝܬܐ ܘܚܕܟܡܐ ܐܪܬܘܕܘܟܣܝ̈ܐ ܐܘܦ ܐܢܝ ܐܕܒ ܥܒܝܕܘܢ ܫܩܝܠܘܢ ܒܥܘܬܐ ܕܢܝܢܘܝ̈ܐ. ܐܝܢܐ ܩܬܢ ܐܬܘܪ̈ܝܐ ܝܗܘܐ ܚܕ ܒܥܘܬܐ ܕܐܢܫ̈ܐ ܟܐ ܡܒܝܬܝ ܠܗ، ܡܒܝܬܐ ܝܠܗ. ܝܥܢܝ ܠܐ ܐܟܠܝ ܠܐ ܫܬܝ ܩܐ ܬܠܬܐ ܝܘܡܢ̈ܐ، ܚܕܟܡܐ ܨܝܡܝ ܐܚܟܝ ܨܘܡܐ ܥܕܬܝ، ܐܝܢܐ ܐܢܝ ܕܟܐ ܡܒܝܬܝ ܠܗ ܐܝܟ ܕܐܡܝܪܝ ܫܪܝ ܝܘܡܐ ܕܚܡܫܒܫܒܐ. ܐܝܢܐ ܣܒܒ ܕܥܒܪܗ ܓܘ ܐܬܘܪ̈ܝܐ ܒܐܬܝܐ ܝܠܗ ܡܢ ܩܨܬ ܕܝܘܢܢ. ܝܘܢܢ ܢܒܝܐ ܚܕ ܥܒܪܝܐ ܒܐܬܝܐ ܝܠܗ ܓܘ ܝܣܪܝܠ، ܐܠܗܐ ܐܡܪܐ ܝܠܗ ܩܬܗ ܛܠܒܢ ܡܢܘܟ ܩܕ ܐܙܠܬ ܡܟܪܙܬ ܩܐ ܐܬܘܪ̈ܝܐ، ܣܒܒ ܚܛܝܬܝܗܝ ܙܝܕ ܠܗ، ܣܩ ܠܗ ܚܛܝܬܝܗܝ ܩܡ ܟܘܪܣܝ ܕܐܠܗܐ، ܒܛܠܒܢ ܡܢܘܟ ܕܐܙܠܬ ܗܡܙܡܬ ܩܬܝܗܝ، ܡܟܪܙܬ ܩܬܝܗܝ، ܡܫܚܕܬ ܩܬܝܗܝ، ܘܥܒܕܬ ܠܗܘܢ ܗܫܝܪ ܩܕ ܬܘܒܝ، ܐܢ ܠܐ ܡܕܝܢܬܝܗܝ ܒܬ ܬܠܚܢ، ܡܩܕܢ. ܘܓܘ ܬܫܥܝܬܐ ܐܝܬ ܗܘܐ ܛܘܦܣܐ ܓܘ ܣܕܘܡ ܘܥܡܘܪܐ، ܡܕܝܢܬ̈ܐ ܕܐܠܗܐ ܡܘܚܕܐ ܠܗ. ܐܬܘܪ̈ܝܐ ܗܠܒܬ ܠܐ ܝܕܥܝ ܗܘܘ ܐܠܗܐ، ܠܐ ܗܡܢܝ ܗܘܘ. ܐܝܢܐ ܒܬ ܐܬܢ ܥܠܘܗ ܗܡܙܡܢ ܚܕܟܡܐ ܒܘܫ academically ܩܫܐ، ܣܒܒ ܥܒܕܐ ܝܠܗ PhD ܕܝܗ، ܡܣܬܪܙ ܝܢ PhD؟ Masters and PhD ܕܝܗ ܥܒܕܐ ܝܠܗ ܒܥܘܬܐ ܕܢܝܢܘܝ̈ܐ، ܐܕܝܘܡ ܩܫܐ ܒܫܩܠ notes. ܐܡܝܪܝ ܐܝܐ ܓܪܓ ܩܬܝ ܝܗܒܝ ܠܗ PhD، ܠܐ ܩܬܝ. ܒܬ ܗܡܙܡܢ ܒܘܬ ܡܠܟܐ ܐܬܘܪܝܐ ܣܒܒ ܐܢܐ ܩܪܝܬܐ ܝܠܗ ܘܚܝ notes. ܝܘܢܢ ܢܒܝܐ ܐܗܐ ܚܕ ܢܒܝܐ ܝܗܘܐ، ܚܝܠܢܐ ܝܗܘܐ، ܝܕܝܥܐ ܝܗܘܐ. ܗܝ ܥܕܢܐ ܕܐܠܗܐ ܛܠܒ ܠܗ ܡܢܗ ܕܐܙܠ، ܥܘܓܒ ܠܗ، ܠܐ ܗܘܡܢ ܠܗ. ܠܐ ܝܗܘܐ ܡܨܝܐ ܗܡܢ ܗܘܐ ܩܕ ܐܗܐ ܩܠܐ ܕܝܠܗ ܒܫܡܥܝܗ ܩܕ ܐܙܠ ܡܟܪܙ ܓܘ ܢܝܢܘܐ، ܩܕ ܒܐܬܝܐ ܝܠܗ ܡܢ ܐܠܗܐ. ܫܟܘܬܐ ܐܝܬ ܗܘܐ ܠܗ. ܩܡܘ؟ ܣܒܒ ܐܬܘܪ̈ܝܐ ܝܗܘܐ ܗܘ ܫܘܠܐ، ܗܝ ܡܠܟܘܬܐ ܕܒܘܫ ܙܠܡܬܐ ܝܗܘܐ ܡܢ ܒܬܪ ܦܪ̈ܣܝܐ ܗܠܒܬ، ܥܠ ܝܗܘܕܝ̈ܐ. ܪܒܐ ܗܝܟܠܐ ܬܠܝܚܐ ܝܗܘܐ، ܡܕܝܢܬ̈ܐ ܬܠܝܚܐ، ܩܛܠܐ ܪܒܐ ܥܒܝܕܐ. ܪܒܐ ܡܢ ܛܝܦܐ ܕܝܗܘܕܝ̈ܐ، ܡܢ ܫܒܛܐ ܕܥܒܪܝܐ ܫܩܝܠܐ ܝܗܘܐ ܐܬܘܪ̈ܝܐ، ܠܘܒܠܐ ܝܗܘܐ ܡܘܚܝܐ ܓܘ ܒܒܠ، ܘܡܢ ܒܒܠ ܗܘܝܐ ܐܬܘܪ̈ܝܐ ܡܘܬܝܐ ܓܘ ܓܠܝܠܐ ܘܓܘ ܢܨܪܬ ܘܕܘܟܢ̈ܐ ܐܚܪ̈ܢܐ. So ܝܗܘܕܝ̈ܐ ܪܒܐ ܠܐ ܡܚܒ ܗܘܐ ܩܐ ܐܬܘܪ̈ܝܐ. ܝܥܢܝ ܐܝܬ ܗܘܐ ܠܗ ܚܕ ܣܢܝܬܐ ܕܝܢܐ ܚܕܟܡܐ ܐܢܫ̈ܐ ܙܠܝܡܐ ܝܢܐ. ܘܝܗܘܐ ܚܕ power، ܝܥܢܝ ܝܗܘܐ ܚܕ ܚܝܠܐ ܒܙܒܢܐ، ܥܕܢܐ ܐܬܘܪ̈ܝܐ ܝܗܘܐ ܐܝܟ ܕܗܕܝܐ ܐܡܪܝܟܐ ܝܢ ܪܘܣܝܐ ܕܐܟܝ ܝܢܐ ܐܬܪ̈ܘܬܐ ܚܝܠܢ̈ܐ ܓܘ ܕܘܢܝܐ. ܐܬܘܪ̈ܝܐ ܒܥܕܢܐ ܙܐ ܝܗܘܐ ܐܬܘܪ ܦܝܫܬܐ ܝܗܘܐ ܝܕܝܥܬܐ ܐܝܟ ܚܕ ܡܠܟܘܬܐ ܪܒܐ ܚܝܠܢܬܐ، ܝܗܘܐ super power ܝܐܡܪܚ ܠܗ. ܐܬܘܪ̈ܝܐ ܝܗܘܐ super power ܕܙܒܢܐ. ܩܐ ܕܗܝ ܟܠ ܚܕ ܐܢܫܐ ܕܐܠܗܐ ܒܥܐ ܗܘܐ ܬܠܡ ܗܘܐ ܠܗ، ܟܠ ܚܕ ܡܠܬ ܕܐܠܗܐ ܒܥܐ ܗܘܐ ܬܠܡ ܗܘܐ ܠܗ، ܝܐܡܪ ܗܘܐ ܬܐ ܐܬܘܪܝܐ ܚܘܫ ܚܝ ܓܘ ܪܫܐ ܛܦܛܦ ܠܗ. ܩܐ ܕܗܝ ܪܒܐ ܓܗ̈ܐ ܩܐ ܝܗܘܕܝ̈ܐ، ܩܐ ܝܣܪܝܠ، ܒܐܬܘܪ̈ܝܐ ܡܘܚܝܐ ܗܝܟܠܐ ܡܘܚܕܘܢܐ ܘܬܠܝܚܐ ܝܢܐ ܘܪܒܐ ܙܠܘܡܝܐ ܥܒܝܕܐ ܝܢܐ. ܐܬܘܪ̈ܝܐ ܝܗܘܕܝ̈ܐ، ܠܐ ܐܚܟܝ ܐܬܘܪ̈ܝܐ، ܦܪ̈ܣܝܐ ܙܐ ܪܒܐ ܙܠܡܝܐ ܥܒܝܕܐ ܝܢܐ، ܪ̈ܗܘܡܝܐ ܒܬܪ ܗܕܟ، ܘܡܠܬ̈ܐ ܐܚܪ̈ܢܐ. ܝܘܢܢ ܠܐ ܡܨܝ ܠܗ ܐܗܐ ܩܒܠ ܠܗ. ܩܕ ܕܐܟܝ ܐܠܗܐ ܒܬ ܫܕܪ ܠܝ ܐܢܐ ܡܟܪܙܢ ܩܐ ܕܐܢܝ ܐܢܫ̈ܐ ܕܝܢܐ ܒܩܛܠܐ، ܩܕ ܝܗܒܠ ܠܗܘܢ ܦܘܪܩܢܐ ܩܐ ܕܐܢܝ ܐܢܫ̈ܐ ܕܝܢܐ ܒܩܛܠܐ؟ It doesn't make sense. ܝܥܢܝ ܠܐ ܝܠܗ click ܠܐ. ܡܢ ܚܕ ܓܒܐ ܐܠܗܐ ܩܐ ܐܬܘܪ̈ܝܐ ܒܐܡܪܐ ܝܠܗ ܚܘܫܘܢ ܡܚܝܡܘܢ ܠܗܘܢ ܩܐ ܝܗܘܕܝ̈ܐ. ܡܢ ܕܗܘ ܓܒܐ ܐܚܪܢܐ ܐܠܗܐ ܒܐܡܪܐ ܝܠܗ ܩܐ ܝܗܘܕܝ̈ܐ ܚܘܫ ܡܟܪܙ ܩܐ ܐܬܘܪ̈ܝܐ ܩܕ ܬܘܒܝ ܕܝܗܒܠ ܠܗܘܢ ܦܘܪܩܢܐ، salvation، ܝܘܡ ܐܬܐ. ܠܐ ܝܗܘܐ ܡܨܝܐ ܦܠܚܐ ܗܘܐ ܓܘ ܪܫܗ ܝܘܢܢ ܢܒܝܐ. ܐܝܢܐ ܚܙܐ ܠܗ ܩܕ ܐܗܐ ܩܠܐ ܪܒܐ ܠܝܬܝܐ ܝܠܗ، ܘܦܘܩܕܢܐ ܕܐܠܗܐ ܩܬܗ ܪܒܐ ܚܝܠܢܐ ܝܠܗ ܩܕ ܐܙܠ، ܠܐ ܩܘܒܠ ܠܗ، ܕܒܩ ܠܗ ܪܚܩܝ، ܐܡܝܪܗ ܠܐ ܐܙܠ. ܨܘܡܘܬܘܢ ܚܕ ܐܢܫܐ ܕܒܩ ܪܚܩܝ ܡܢ ܐܠܗܐ، ܐܡܪ ܠܐ ܐܙܠ. ܩܡ ܠܗ ܒܘܬ ܕܗܝ ܦܫܝܛܘܬܐ، ܒܘܬ ܬܚܡܢܬܐ، ܩܡ ܠܗ ܥܪܩ ܠܗ. ܩܐ ܛܘܦܣܐ ܐܢ ܐܠܗܐ ܐܡܝܪܐ ܗܘܐ ܩܘܕܡܐ ܐܙܠܬ، ܐܘܐ ܩܕܡܬܐ ܩܡ ܠܗ ܫܩܠ ܠܗ ܓܢܬܗ ܘܟܠ ܡܢܕܝ ܘܥܪܩ ܠܗ. ܒܚܫܒܐ ܝܠܗ ܩܕ ܐܠܗܐ ܠܐ ܚܙܐ ܠܗ. ܚܫ ܠܗ ܠܡܕܝܢܬܐ ܕܝܘܦܐ، ܐܝܐ ܝܦܐ، ܗܕܝܐ ܝܠܗ ܓܘ فلسطين. ܡܢ ܬܡܐ، ܡܢ ܚܕ ܡܝܢܐ ܥܟܐ ܬܝܒ ܠܗ، ܩܕ ܐܙܠ ܗܘܐ ܠܚܕܐ ܓܙܪܬܐ ܫܡܗ ܬܪܫܝܫ. ܬܝܒ ܠܗ ܓܘ ܓܡܝ ܒܥܪܩܐ ܡܢ ܐܠܗܐ. ܒܚܫܒܐ ܝܠܗ ܩܕ ܐܠܗܐ ܐܚܟܝ ܝܗܘܐ ܓܘ ܐܘܪܫܠܡ ܒܚܝܐ. ܘܠܐ ܥܓܒܝܬܘܢ. ܒܚܫܒܐ ܝܠܗ ܩܕ ܐܠܗܐ ܓܘ ܐܘܪܫܠܡ ܝܠܗ. ܥܪܩ ܠܗ. ܐܡܝܪܗ ܠܐ ܐܙܠܢ. ܝܥܢܝ ܐܢ ܐܠܗܐ ܐܡܝܪܐ ܗܘܐ ܩܬܗ ܚܘܫ ܩܐ north، ܗܘ ܚܫ ܠܗ south. ܐܠܗܐ ܐܡܝܪܐ ܗܘܐ ܩܬܗ ܚܘܫ ܩܐ ܓܪܒܝܐ، ܗܘ ܚܫ ܠܗ ܩܐ ܬܝܡܢ. ܩܐ شمال، ܗܘ ܚܫ ܠܗ جنوب. ܬܝܒ ܠܗ ܓܘ ܓܡܝ. ܚܫ ܠܗ ܡܘܫܟܚ ܠܗ ܚܕ ܩܘܢܓܝܬܐ ܓܘ ܓܡܝ، ܕܪܐ ܠܗ ܚܕ ܐܕܝܐ ܒܪܫܗ، ܕܡܟ ܠܗ. ܡܢ ܕܗܓܣܬܢ ܐܠܗܐ ܡܩܘܡܐ ܝܠܗ ܦܘܚܐ ܪܒܐ ܚܝܠܢܐ ܓܘ ܝܡܐ، ܝܡܐ ܒܫܓܫܐ. ܗܠܒܬ ܡܘܕܝ ܝܡܐ ܝܠܗ؟ البحر الأبيض المتوسط، ܐܗܐ Mediterranean. ܒܫܓܫܐ ܝܠܗ ܝܡܐ. ܐܢܝ ܟܠܗ ܐܢܫ̈ܐ ܕܝܢܐ ܓܘ ܓܡܝ، ܝܢܐ ܡܢ ܡܠܬ̈ܐ ܦܪ̈ܝܫܐ. ܚܕܟܡܐ ܪ̈ܗܘܡܝܐ ܝܢܐ، ܚܕܟܡܐ ܝܘܢܝ̈ܐ ܝܢܐ، ܚܕܟܡܐ ܡܨܪ̈ܝܐ ܝܢܐ، ܚܕܟܡܐ ܝܗܘܕܝ̈ܐ ܝܢܐ. ܟܠ ܚܕ ܐܝܬ ܠܗ ܐܠܗܐ ܕܓܢܗ. ܗܝ ܥܕܢܬܐ ܕܝܗܒܝ ܗܘܘ ܗܕܟܐ ܓܘ ܓܡܝ ܝܢ ܓܘ ܝܡܐ، ܗܝ ܥܕܢܬܐ ܕܗܘܝܐ ܗܘܐ ܫܓܘܫܝܐ ܕܝܡܐ ܥܠܝܗܝ، ܟܐ ܙܕܥܝ ܗܘܘ ܟܠ ܚܕ ܝܐܙܠ ܗܘܐ، ܟܐ ܨܠܝ ܗܘܘ ܨܠܘܬܐ ܩܐ ܐܠܗܐ. ܗܘ ܕܐܝܬ ܠܗ ܩܝܡܬܐ ܕܐܠܗܐ ܓܘ ܓܝܒܗ، ܦܠܛ ܗܘܐ ܠܗ ܡܬܝ ܗܘܐ ܠܗ ܫܪܝ ܗܘܐ ܨܠܘܝܐ ܩܬܗ. ܐܢܝ ܟܠܗ ܕܘܢܐ ܨܠܘܝܐ ܩܐ ܐܠܗܐ ܕܝܗܝ، ܝܘܢܢ ܕܘܠܗ ܕܡܝܟܐ. ܠܐ ܝܠܗ ܨܠܘܝܐ. ܐܬܐ ܠܗ ܓܘܪܐ ܕܓܡܝ، ܐܡܝܪܗ ܩܘܡ. ܠܐ ܝܘܬ ܒܚܙܝܐ ܡܘܕܝ ܝܠܗ ܗܘܝܐ؟ ܐܡܝܪܗ ܡܘܕܝ ܝܠܗ ܗܘܝܐ؟ ܐܡܝܪܗ ܝܡܐ ܕܘܠܗ ܫܓܝܫܬܐ، ܚܢܩܐ، ܒܥܝܚ ܕܥܪܚ ܠport، الميناء، ܠܡܝܢܐ ܒܥܝܚ ܕܥܪܚ ܚܕ ܓܗܐ ܐܚܪܬܐ. ܐܝܢܐ ܠܐ ܝܘܚ ܡܨܝܐ. ܗܕܟ ܦܘܚܐ ܚܝܠܢܐ ܝܠܗ، ܩܕ ܩܛܝܠܢ ܚܝܠܢ ܟܠܢ ܨܠܚ ܨܠܘܬܐ ܩܐ ܐܠܗܐ ܕܝܢ، ܣܒܒ ܡܝܬܚ ܠܚܘܡܝܬܐ. ܐܡܝܪܗ ܐܢܐ ܠܐ ܨܠܢ ܨܠܘܬܐ. ܠܐ ܨܠܢ ܨܠܘܬܐ. ܐܘܐ ܢܒܝܐ ܝܠܗ، ܗܐ؟ ܐܡܝܪܗ ܐܢܐ ܠܐ ܨܠܢ ܨܠܘܬܐ. ܣܒܒ ܐܢܐ ܝܕܥܢ ܐܗܐ ܩܡܘ ܝܠܗ. ܐܡܝܪܗ ܩܡܘ ܝܠܗ؟ ܐܡܝܪܗ ܐܘܐ ܐܠܗܐ ܕܝܝ ܝܠܗ ܗܕܟܐ ܥܒܕܐ. ܐܠܗܐ ܕܝܘܟ، ܐܠܗܐ ܕܝܘܟ ܡܐ ܝܠܗ؟ ܐܡܝܪܗ ܚܕ ܐܠܗܐ ܓܘ ܫܡܝܐ ܝܠܗ، ܝܗܘܐ ܒܪܝܢܐ ܕܟܠ ܡܢܕܝ. ܝܗܒ ܠܗ ܚܕ lecture. ܝܘܢܢ ܢܒܝܐ ܓܡܝ ܒܚܪܩܐ، ܝܘܢܢ ܢܒܝܐ ܝܗܒܐ lecture ܒܘܬ ܗܝܡܢܘܬܐ ܒܚܕ ܐܠܗܐ. ܐܡܪܐ ܐܘܐ ܐܠܗܐ، ܐܢܐ ܒܥܪܩܢ ܡܢ ܐܝܕܬܗ. ܣܒܒ ܛܠܝܒܐ ܝܠܗ ܡܢܝ ܕܥܒܕܢ ܚܕ ܡܢܕܝ ܘܐܢܐ ܒܥܪܩܢ ܡܢ ܐܝܕܬܗ. ܘܐܚܢܢ ܡܘܕܝ ܓܢܗܐ ܐܝܬܠܢ ܩܕ ܡܝܬܚ ܒܘܬ ܕܝܗ؟ See, this is important ܩܕ ܝܕܥܚ. ܐܢܝ ܐܢܫ̈ܐ ܡܘܕܝ ܓܢܗܐ ܐܝܬܠܗܘܢ ܩܕ ܡܝܬܝ ܡܢ ܣܒܒ ܚܛܝܬܐ ܕܕܐܘܐ؟ ܐܡܝܪܗ ܗܐ، ܐܚܬܘܢ ܠܝܬ ܠܘܟܘܢ ܓܢܗܐ، ܐܝܢܐ ܐܢܐ ܡܪܐ ܓܢܗܐ. ܡܘ ܥܒܕܚ؟ ܐܡܝܪܗ ܚܙܝ ܗܘ ܡܢܕܝ ܒܘܫ ܨܦܝܝ ܕܥܒܕܝܬܘܢ ܠܗ، ܐܢܐ ܚܘܫ ܡܝܬܢ. ܐܢ ܐܢܐ ܡܝܬ ܠܝ ܐܚܬܘܢ ܚܝܝܬܘܢ. ܐܡܝܪܗ ܡܝܬܢ؟ ܗܐ. ܐܡܝܪܗ ܕܪܝܡܘܢ ܠܝ ܓܘ ܒܝܡܐ. Suicide. ܐܢܐ ܐܡܪܢ ܩܬܘܟܘܢ ܫܩܘܠܘܢ ܠܝ ܕܪܝܡܘܢ ܠܝ ܓܘ ܝܡܐ. ܡܝܬܢ. ܐܚܬܘܢ ܒܚܝܝܬܘܢ. ܝܕܥܝܬܘܢ ܚܕ ܐܢܫܐ ܕܗܘܐ ܓܘ ܙܕܘܥܬܐ ܕܡܘܬܐ ܘܐܝܬ ܠܗ ܐܗܐ ܗܝܡܢܘܬܐ، ܐܝܕܢ ܫܡܥ ܠܗܘܢ ܗܕܟܐ ܐܡܪܘܢ، ܛܝܬܘܢ ܒܩܕܪܐ ܘܚܕܪܝܐ ܝܢܐ ܐܝܕܬ̈ܐ ܠܓܘܢܢ، ܟܡܟܡܘܢ ܓܘ ܝܡܐ. ܗܪ ܓܘ ܨܠܝܬܘܢ ܝܡܐ، ܝܡܐ ܫܬܝܐ. ܐܢܝ ܐܡܪܘܢ، ܐܗܐ ܐܢܫܐ ܟܡܐ ܚܛܝܬܐ ܐܝܬ ܠܗ. ܐܗܐ ܟܡܐ ܚܛܝܐ ܝܠܗ ܩܕ ܕܪܝܬܘܢ ܓܘ ܝܡܐ، ܐܠܗܐ ܕܝܗ ܫܡܥ ܠܗ ܘܡܫܬܝܐ ܠܗ ܝܡܐ. ܒܐܡܪܐ ܝܢܐ ܟܕ ܗܘ ܓܘ ܝܡܐ ܐܬܐ ܠܗ ܚܕ ܢܘܢܐ ܓܘܪܬܐ ܩܡ ܒܠܥ ܠܗ. ܟܬܒܐ ܕܝܘܢܢ ܓܢܗ ܒܐܡܪܐ ܝܠܗ، ܐܬܐ ܠܗ ܚܕ ܢܘܢܐ ܓܘܪܬܐ. ܗܠܒܬ، ܥܕܢܐ ܘܗܠ ܐܕܝܘܡ، ܓܘ language، ܓܘ ܠܫܢܐ ܕܥܒܪܝܐ ܠܝܬܢ ܚܕ description ܝܢ ܚܕ ܫܡܐ ܩܐ ܕܐܗܐ whale ܝܢ ܡܚܠܐ الحوت. ܠܝܬ ܠܗܘܢ. ܐܚܟܝ ܡܘܬܒ ܠܗܘܢ ܢܘܢܐ ܪܒܬܐ، ܝܥܢܝ ܢܘܢܐ ܓܘܪܬܐ. ܐܘܦ ܐܪܡܝܐ ܐܘܦ ܐܬܘܪܝܐ، ܣܒܒ ܠܐ ܝܗܘܐ ܚܙܝܐ whale ܚܕ ܓܘܪܐ، ܐܝܟ ܐܢܝ ܒܚܙܝܐ ܢܘܢܐ ܪܒܐ ܪܒܐ ܓܘܪܐ. ܒܐܡܪܐ ܩܡ ܒܠܥ ܠܗ. ܒܐܡܪܐ ܦܘܩܕ ܠܗ ܐܠܗܐ ܩܐ ܢܘܢܐ ܩܕ ܪܦܐ ܠܗ ܠܡܪܙܐ، ܠܡܪܙܐ، ܠܒܪܙܐ. ܒܐܡܪܐ ܡܛܝܐ ܝܠܗ، ܪܦܘܝܐ ܝܠܗ ܠܒܪܙܐ. ܐܝܢܐ ܗܘ ܒܐܡܪܐ ܝܠܗ ܟܕ ܐܢܐ ܓܘ ܟܣܐ ܕܢܘܢܐ ܐܚܟܝ ܚܫܟܐ ܝܘܢ ܒܚܙܝܐ، ܗܝܟ ܡܢܕܝ ܠܐ ܝܘܢ ܒܚܙܝܐ. ܒܝܕܥܝܐ ܝܘܢ ܩܕ ܒܡܝܬܐ ܝܘܢ، ܐܗܐ ܝܠܗ ܡܘܬܝ. ܗܝ ܥܕܢܐ ܝܗܘܐ ܝܘܢܢ ܢܒܝܐ ܨܘܠܐ ܠܗ ܨܠܘܬܐ ܩܐ ܐܠܗܐ. ܚܕܐ ܨܠܘܬܐ ܪܒܐ ܫܦܝܪܬܐ ܨܘܠܐ ܠܗ ܩܐ ܐܠܗܐ. ܐܢ ܪܫܡܢ ܐܚܢܢ ܚܕܟܡܐ ܪܚܛܐ ܝܠܗ، ܐܝܢܐ ܒܥܝܢ ܠܐ ܒܥܝܢ ܪܒܐ ܪܚܛܐ ܝܠܗ، ܠܐ ܒܥܝܢ. ܝܥܢܝ ܓܪܫܢ ܩܐ ܪܒܐ ܕܪܫܐ ܐܚܪܢܐ. ܐܚܟܝ ܒܐܡܪܐ ܝܠܗ ܐܠܗܐ ܓܫܩܠܘܟ ܒܝܝ ܘܓܫܩܠܘܟ ܒܙܒܘܢܘܬܝ ܘܐܢܐ ܡܢ ܓܘ ܥܘܡܩܐ ܕܚܫܟܐ ܩܡ ܩܪܢܘܟ ܘܐܢܬ ܫܡܥ ܠܘܟ ܩܠܝ. ܫܡܥ ܠܘܟ، ܟܡܐ ܕܩܘܪܢܐ ܪܡܐ ܝܠܗ ܘܥܘܡܩܐ ܕܝܡܬܐ، ܐܝܢܐ ܐܢܬ ܗܪ ܒܫܡܥܐ ܝܘܬ ܩܠܝ، ܩܡ ܦܪܩܬ ܠܝ ܘܩܡ ܝܗܒܬ ܠܝ ܦܘܪܩܢܐ، ܩܡ ܝܗܒܬ ܠܝ ܦܘܪܩܢܐ، salvation. ܗܝ ܥܕܢܬܐ، ܐܗܐ ܝܘܢܢ ܦܠܛܐ ܝܠܗ ܡܢ ܟܣܐ ܕܢܘܢܐ، ܒܪܫܚܐ ܝܠܗ، ܒܫܡܐ ܝܠܗ. ܒܫܡܐ ܝܠܗ، ܒܝܕܥܝܐ ܠܝܬ ܠܗ ܟܪܐ ܐܝܟܐ ܕܐܙܠ. ܡܠܟܐ ܕܘܝܕ ܒܐܡܪܐ ܝܠܗ، ܐܝܟܐ ܐܙܠ ܡܢ ܐܝܕܘܟ؟ ܐܢ ܨܠܢ ܥܘܡܩܐ ܕܝܡܐ ܬܡܐ ܝܘܬ، ܓܘ ܫܡܝܐ ܬܡܐ ܝܘܬ، ܠܐܪܥܐ ܬܡܐ ܝܘܬ، ܐܝܟܐ ܐܙܠ؟ So ܝܘܢܢ ܢܒܝܐ ܐܝܟܐ ܒܬ ܥܪܩ ܠܗ ܡܢ ܐܝܕܐ ܕܐܠܗܐ؟ ܝܕܥ ܠܗ ܩܕ ܠܝܬ ܠܗ ܟܪܐ، ܓܪܓ ܐܙܠ ܥܒܕ ܗܘ ܡܢܕܝ ܕܝܠܗ ܐܠܗܐ ܛܠܝܒܐ ܡܢܗ ܕܥܒܕ. So ܒܪܫܚܐ ܝܠܗ ܩܐ ܢܝܢܘܐ. ܟܐ ܐܡܪܝ ܓܘ ܢܝܢܘܐ ܐܝܬ ܗܘܐ 120,000 ܒܪܢܫܘܬܐ ܒܚܝܐ. ܥܒܪܗ ܓܘ ܢܝܢܘܐ ܩܕ ܡܟܪܙ. ܒܐܡܪܐ ܐܘܪܚܐ ܬܠܬܐ ܝܘܡܢ̈ܐ ܝܗܘܐ، ܐܢ ܦܩܠܐ ܓܘܓ ܗܘܐ ܓܘ ܢܝܢܘܐ، ܬܠܬܐ ܝܘܡܢ̈ܐ ܒܬ ܩܛܥܝ ܗܘܐ ܠܗ ܡܢ ܕܐܗܐ ܓܒܐ ܠܕܗܘ ܓܒܐ ܐܚܪܢܐ. ܝܥܢܝ ܐܢ ܚܕ ܐܢܫܐ ܗܘܐ ܥܒܪܐ ܓܘ ܥܠܘܝܬ̈ܐ ܕܡܕܝܢܬܐ ܕܢܝܢܘܐ، ܒܬ ܓܪܫܐ ܠܗ ܬܠܬܐ ܝܘܡܢ̈ܐ ܩܕ ܦܪܩ ܠܗ ܡܕܝܢܬܐ. ܦܩܠܗ ܗܘܝܐ ܠܗ ܬܠܬܐ ܝܘܡܢ̈ܐ ܡܟܪܘܙܐ ܓܘ ܐܢܫ̈ܐ، ܓܘ ܒܙܪ̈ܐ، ܓܘ ܥܠܘܠܢ̈ܐ، ܓܘ ܓܡܥܝܬ̈ܐ، ܩܕ ܝܐ ܢܝܢܘܝ̈ܐ، ܐܢܐ ܝܘܢ ܗܕܟܐ، ܐܢܐ ܝܘܢ ܦܠܢ، ܐܢܐ ܝܘܢ ܦܠܢ، ܐܬܝܢ ܡܟܪܙܢ ܩܬܘܟܘܢ، ܐܠܗܐ ܒܬ ܬܠܚ ܠܗ ܡܕܝܢܬܘܟܘܢ ܣܒܒ ܚܛܝܬܘܟܘܢ ܙܝܕ ܠܗ ܩܡ ܐܠܗܐ. ܚܕ ܐܢܫܐ، ܚܕ ܪܒܐ ܡܠܦܢ̈ܐ ܟܬܝܒܐ ܝܢܐ ܠܕܝܐ، ܒܐܡܪܐ ܝܢܐ ܩܡܘܕܝ ܢܝܢܘܝ̈ܐ ܡܫܡܥܝ ܗܘܘ ܠܟܪܘܙܘܬܐ ܕܝܘܢܢ؟ ܡܘ ܥܒܕ ܠܗ ܩܕ ܐܢܝ ܐܢܫ̈ܐ ܡܫܡܥܝ ܗܘܘ ܥܠܗ؟ ܚܕ ܣܒܒ ܓܪܓ ܐܝܬ ܗܘܐ ܕܗܘ ܗܘܐ ܠܗ، this is important، ܩܫܐ ܩܐ ܐܢܢܩܝܐ ܝܗܘܐ، ܚܕ ܣܒܒ ܐܝܬ ܗܘܐ ܩܕ ܐܢܝ ܐܢܫ̈ܐ، ܚܕ ܐܢܫܐ ܐܬܝܐ ܗܕܟܐ ܬܠܬܐ ܝܘܡܢ̈ܐ ܡܟܪܘܙܐ ܘܟܠܗ ܬܘܒܝ، ܟܠܗ ܨܝܡܝ، ܠܐ ܐܟܠܝ ܘܠܐ ܫܬܝ، ܡܘܕܝ ܡܘܥܒܕ ܠܗ ܩܐ ܐܬܘܪ̈ܝܐ ܩܕ ܡܫܡܥܝ ܠܝܘܢܢ ܢܒܝܐ؟ ܚܕܟܡܐ ܒܐܡܪܐ ܝܢܐ، ܐܢܝ scholars، ܡܠܦܢ̈ܐ ܒܐܡܪܐ، ܒܐܡܪܐ ܝܘܢܢ ܢܒܝܐ ܥܕܢܐ ܦܝܫ ܠܗ ܓܘ ܟܪܣܐ ܕܢܘܢܐ ܬܠܬܐ ܝܘܡܢ̈ܐ، ܦܪܨܘܦܗ ܫܘܚܠܦ ܠܗ. ܒܐܡܪܐ ܗܘܐ ܠܗ ܚܕ ܐܢܫܐ ܪܒܐ ܡܙܕܝܢܐ. ܥܕܢܐ ܕܝܗܘܐ ܒܚܙܝܐ ܐܢܫ̈ܐ، ܒܚܓܠܐ ܝܗܘܐ ܡܢܗ. ܒܚܓܠܐ ܝܗܘܐ ܒܦܪܨܘܦܗ، ܒܚܓܠܐ ܝܗܘܐ ܒܠܒܫܬܗ، ܒܚܓܠܐ ܝܗܘܐ ܒܟܠ ܡܢܕܝ. ܚܕ ܐܢܫܐ ܦܝܫܐ ܓܘ ܟܪܣܐ ܕܢܘܢܐ ܬܠܬܐ ܝܘܡܢ̈ܐ. ܒܐܡܪܐ ܒܙܕܥܝܐ ܝܗܘܐ ܡܢܗ ܘܒܝܕܥܝܐ ܝܗܘܐ ܩܕ ܝܠܗ special person، ܩܕ ܝܠܗ ܚܕ ܐܢܫܐ special. ܠܐ ܝܠܗ، ܐܗܐ ܡܒܝܢܬܐ ܠܐ ܝܠܗ ܕܚܕ ܐܢܫܐ ܦܫܝܛܐ. ܕܘܠܗ ܗܘܝܐ ܚܕ ܡܢܕܝ، ܚܕ experience ܗܘܝܬܐ ܝܠܗ، ܚܕ ܩܘܡܬܐ ܗܘܝܬܐ ܝܠܗ ܒܪܫܗ، ܡܘܥܒܕܐ ܝܠܗ ܩܕ ܐܗܐ ܟܪܘܙܘܬܐ ܒܕܐܗܐ ܫܚܝܢܘܬܐ ܡܟܪܘܙܐ ܝܠܗ ܩܐ ܐܬܘܪ̈ܝܐ ܩܬܢ. ܐܝܢܐ ܣܒܒ ܕܬܪܝ ܝܠܗ ܐܢܢܩܝܐ ܙܐ ܕܝܕܥܚ ܠܗ. ܝܕܥܝܬܘܢ ܐܬܘܪ̈ܝܐ ܪܒܐ ܡܠܟ̈ܐ ܐܬܝܐ ܥܠܝܗܝ ܓܘ ܬܫܥܝܬܐ ܕܝܗܝ، ܪܒܐ ܪܒܐ ܡܠܟ̈ܐ، ܡܢ ܣܢܚܝܪܘ ܡܠܟܐ ܘܣܪܓܘܢ ܘܐܚܪ̈ܢܐ ܘܬܓܠܬ ܦܠܣܪ ܘܡܢ ܕܐܝܡܢܝ. ܓܘ ܡܘܕܝ ܙܒܢܐ ܝܗܘܐ ܝܘܢܢ ܢܒܝܐ، ܡܘܕܝ ܡܠܟܐ ܐܬܘܪܝܐ ܝܗܘܐ ܩܕ ܚܫ ܠܗ ܓܘ ܢܝܢܘܐ ܡܟܪܘܙܐ؟ ܡܢܝ ܝܗܘܐ ܡܠܟܐ ܕܗܝ ܥܕܢܐ؟ ܠܐ ܝܢܐ ܡܚܙܘܝܐ ܓܘ ܐܘܪܝܬܐ، ܠܐ ܝܢܐ ܒܐܡܪܐ ܡܠܟܐ ܡܢܝ. ܠܐ ܝܢܐ ܒܕܩܬ ܗܡܙܘܡܐ ܒܣܗ. ܐܚܟܝ ܒܐܡܪܐ ܝܢܐ ܘܡܠܟܐ ܕܐܬܘܪ̈ܝܐ ܥܕܢܐ ܫܡܥ ܠܗ ܒܟܪܘܙܘܬܐ ܕܝܘܢܢ ܢܒܝܐ، ܦܘܠܛ ܠܗ ܦܘܩܕܢܐ ܩܐ ܟܠܗ ܛܝܦܐ ܕܝܗ ܓܘ ܡܕܝܢܬܐ ܕܢܝܢܘܐ، ܓܘ ܡܕܝܢܬܐ ܕܢܝܢܘܐ، ܣܒܒ ܐܝܢܝ ܝܗܘܐ ܦܝܬܚܬ، ܐܝܢܝ ܝܗܘܐ capital، العاصمة. ܛܠܒ ܠܗ ܡܢ ܐܢܫ̈ܐ ܩܕ ܟܠܗ ܨܝܡܝ ܨܠܘܬܐ ܘܒܥܘܬܐ ܘܗܦܢܝ ܒܕܐܗܐ ܐܠܗܐ ܕܝܠܗ ܝܘܢܢ ܢܒܝܐ ܗܡܙܘܡܐ ܒܣܗ، ܘܒܓܢܗ ܒܐܡܪܐ ܫܩܠ ܠܗ ܬܓܐ ܕܝܗ، ܫܩܠ ܠܗ ܠܒܫܬܗ ܪܒܐ ܫܦܝܪܬܐ ܕܝܗܘܐ ܠܒܝܫܗ، ܠܒܫ ܠܗ ܓܘܠ̈ܐ، ܟܘܡ̈ܐ ܡܢ ܥܡܪܐ ܥܒܝܕܐ ܪܒܐ ܪܒܐ ܚܝܠܢܐ، ܝܥܢܝ ܠܐ ܪܗܬ، ܠܒܝܫܐ ܝܠܗ ܢܝܫܢܩܐ ܝܗܘܐ ܩܕ ܝܥܢܝ ܦܫܝܡܐ ܝܠܗ ܘܩܐ ܡܚܙܘܝܐ ܝܠܗ ܬܝܒܘܬܐ ܩܐ ܐܠܗܐ، ܘܐܠܗܐ ܕܝܠܗ ܝܘܢܢ ܢܒܝܐ ܡܟܪܘܙܐ ܒܣܗ. ܟܐ ܐܡܪܝ ܓܘ ܐܬܘܪ̈ܝܐ، ܥܕܢܐ ܕܡܛܝ ܠܗ ܚܕ ܙܒܢܐ ܝܗܘܐ 780، 880 ܡܢ ܩܕܡ ܡܫܝܚܐ، ܐܢܝ ܫܢ̈ܐ ܝܗܘܐ، 750 ܗܠ 800 ܘܚܕܟܡܐ، ܓܘ ܕܐܢܝ ܫܢ̈ܐ ܝܗܘܐ ܐܬܝ ܗܘܐ ܠܗ ܝܘܢܢ ܢܒܝܐ ܡܟܪܘܙܐ. ܝܥܢܝ ܠܐ ܝܘܚ ܒܝܕܥܝܐ exactly 700 ܘܟܡܐ، ܐܝܢܐ ܐܬܐ ܠܗ ܓܘ ܕܐܗܐ ܙܒܢܐ ܝܗܘܐ ܕܫܢ̈ܐ ܡܘܟܪܙ ܠܗ. ܐܢ ܡܠܟ̈ܐ ܕܐܬܘܪ̈ܝܐ ܐܬܐ ܠܗܘܢ ܓܘ ܕܐܢܝ ܫܢ̈ܐ، ܝܗܘܐ ܚܕܟܡܐ ܡܠܟ̈ܐ ܙܒܘܢ̈ܐ ܝܗܘܐ، ܠܐ ܝܗܘܐ ܪܒܐ ܚܝܠܢ̈ܐ. ܚܙܝܡܘܢ ܡܢܝ ܝܢܐ ܫܡܢ̈ܐ. ܚܕ ܝܗܘܐ ܐܕܕ ܢܝܪܪܝ. ܐܗܐ ܐܕܕ ܢܝܪܪܝ ܕܬܠܬܐ، ܐܘܐ ܗܘܐ ܠܗ ܡܢ 810 ܡܢ ܩܕܡ ܡܫܝܚܐ ܗܠ 783 ܡܢ ܩܕܡ ܡܫܝܚܐ. ܝܣ، ܝܨܪܚ ܒܡܢܝܢܐ، ܣܒܒ ܟܡܐ ܕܩܪܒܘܢܐ ܝܘܚ ܠܗܘܝܬܐ ܕܡܫܝܚܐ، ܫܢ̈ܐ ܒܘܫ ܒܨܪܝ. ܗܘ ܕܬܪܝ ܝܗܘܐ ܫܠܡܢܣܪ ܕܐܪܒܥܐ. ܠܐ ܗܘ ܩܕܡܝܐ، ܫܠܡܢܣܪ ܕܐܪܒܥܐ. ܐܘܐ ܝܗܘܐ ܒ782 ܡܢ ܩܕܡ ܡܫܝܚܐ ܗܠ 773. ܚܪܬܐ ܐܫܘܪ ܕܢ، ܐܫܘܪ ܕܢ ܕܬܠܬܐ. ܐܗܐ ܝܗܘܐ ܐܘܦ ܐܘܐ ܡܢ 772 ܠ755. ܚܪܬܐ ܒܐܬܝܐ ܝܠܗ، ܩܕܡ ܡܢ، ܒܬܪ ܡܢܗ ܒܐܬܝܐ ܝܠܗ ܐܫܘܪ ܢܝܪܪܝ. ܐܫܘܪ ܢܝܪܪܝ ܗܘ ܕܚܡܫܐ ܝܗܘܐ. ܐܗܐ ܙܐ 754، ܘܚܪܬܐ ܗܘ ܐܚܪܝܐ ܒܐܬܝܐ ܝܠܗ ܬܓܠܬ ܦܠܣܪ. ܬܓܠܬ ܦܠܣܪ ܕܬܠܬܐ. ܐܘܐ ܝܗܘܐ ܚܕ ܡܢ ܡܠܟ̈ܐ ܕܥܒܝܕ ܠܗ ܚܘܟܡܐ ܗܠ 727 ܡܢ ܩܕܡ ܡܫܝܚܐ. ܚܕ ܡܢ ܕܐܢܝ ܡܠܟ̈ܐ، ܚܕ ܡܢܗ، ܝܡܪܝ ܩܕ ܐܫܘܪ ܕܢ، ܝܢ ܐܕܕ ܢܝܪܪܝ، ܒܙܒܢܐ ܕܝܘܢܢ ܢܒܝܐ، ܐܢܝ ܐܗܐ ܡܠܟܐ ܒܙܒܢܐ ܕܝܘܢܢ ܢܒܝܐ، ܐܗܐ ܩܡ ܠܗ ܐܡܝܪܗ ܟܠܗ ܐܢܝ ܐܠܗ̈ܐ ܐܬܘܪ̈ܝܐ ܒܣܓܕܐ ܝܢܐ ܐܠܝܗܝ ܓܪܓ ܒܛܠܚ ܠܗܘܢ. ܐܝܬܢ ܚܕ ܐܠܗܐ ܓܪܓ ܣܓܕܚ ܐܠܗ. ܘܫܡܗ ܝܗܘܐ ܢܒܘ. ܢܒܘ ܡܢܝ ܝܗܘܐ؟ ܢܒܘ ܝܗܘܐ ܡܐܬ، ܘܡܘܕܝ ܝܠܗ ܕܝܘܢ ܕܝܗ. ܝܥܢܝ، ܐܝܬ ܕܐܟܝ ܒܬ ܦܐܫ ܒܠܡܐ، ܝܥܢܝ، ܚܝ̈ܐ، ܝܥܢܝ، future ܕܝܗ ܝܕܥܝ ܗܘܐ ܐܗܐ ܐܠܗܐ ܢܒܘ. ܩܐ ܐܬܘܪ̈ܝܐ ܐܘܐ ܡܠܟܐ ܐܡܝܪܗ ܐܚܪܢܐ ܐܘܐ ܓܪܓ ܣܓܕܚ ܠܗ، ܚܕ ܐܠܗܐ ܓܪܓ ܗܘܝ ܠܗ. ܐܬܘܪ̈ܝܐ ܫܘܪܐ ܠܗܘܢ ܙܒܢܐ ܕܐܗܐ ܡܠܟܐ، ܫܘܪܐ ܠܗܘܢ ܚܕܟܡܐ ܢܝܚܐ ܢܝܚܐ ܒܥܒܪܐ ܓܘ ܬܚܡܢܬܝܗܝ ܗܝܡܢܘܬܐ ܕܚܕ ܐܠܗܐ، ܠܐ ܪܒܐ ܐܠܗ̈ܐ. ܩܐ ܕܐܗܐ ܥܕܢܐ ܕܝܘܢܢ ܢܒܝܐ ܐܬܐ ܠܗ ܡܟܪܘܙܐ ܩܬܝܗܝ، ܒܘܬ ܚܕ ܐܠܗܐ ܡܟܪܘܙܐ ܩܬܝܗܝ، ܐܝܬܢ ܡܘܡܟܢܘܬܐ، possibilities، ܩܕ ܐܢܝ ܒܚܫܒܐ ܝܗܘܘ ܐܠܗܐ ܕܝܗܝ ܐܘܐ ܚܕ ܐܠܗܐ ܟܪܝܒܐ ܝܠܗ ܡܢܝܗܝ ܘܒܬ ܛܠܡ ܠܗܘܢ، ܐܠܗܐ ܕܥܩܠܕܪܘܬܐ ܘܐܠܗܐ ܕܣܦܪܝܘܬܐ ܘܡܪܕܘܬܐ. ܐܝܬܢ ܐܗܐ ܡܘܡܟܢܘܬܐ ܩܕ ܗܘܝܐ. ܩܡܘ؟ ܣܒܒ ܡܠܟܐ ܕܝܗܝ ܡܘܥܒܪܗ ܓܘܝܗܝ ܗܝܡܢܘܬܐ ܕܚܕ ܐܠܗܐ. ܐܝܢܐ ܠܐ ܐܗܐ ܐܠܗܐ ܕܐܚܢܢ ܐܕܝܘܡ ܝܕܥܚ ܠܗ، ܠܐ ܗܘ ܐܠܗܐ ܕܝܗܘܕܝ̈ܐ ܝܕܥܝ ܠܗ. ܚܕ ܐܠܗܐ ܝܠܗ ܩܡ ܐܡܪܢ ܠܗ ܫܡܗ ܩܬܘܟܘܢ ܝܗܘܐ ܢܒܘ. ܟܡܐ ܕܐܙܠܝܬܘܢ museums، ܡܢܕܝܢ̈ܐ ܕܚܙܝܬܘܢ، ܫܟܠܐ ܕܐܗܐ ܐܠܗܐ ܘܕܝܢܬܐ ܕܝܗ ܟܠܝܐ، ܐܝܕܗ ܗܕܟܐ ܡܘܬܒܐ ܠܨܕܪܗ، ܢܝܫܢܩܐ ܕܟܗܢܘܬܐ، ܘܟܘܣܝܬܐ ܕܥܩܠܕܪܘܬܐ ܒܪܝܫܗ، ܕܡܝܢܬܐ ܕܝܠܗ ܚܡܘܪܒܝ ܠܒܝܫܐ، ܩܡܘ؟ ܣܒܒ ܥܩܠܕܪ ܐܢܫܐ ܝܗܘܐ، ܦܪܡܝܢܐ ܐܢܫܐ ܝܗܘܐ. ܡܢ ܕܐܗܐ ܐܠܗܐ ܟܐ ܢܒܥܐ ܗܘܐ ܟܠܗ ܥܩܠܕܪܘܬܐ، all wisdom. ܐܢ ܐܬ ܬܚܡܢܬ، ܗܪ ܡܢ ܐܠܗܐ ܕܝܢ ܙܐ ܐܘܦ ܐܚܢܢ ܝܡܪܚ، ܩܕ ܟܠܗ ܥܩܠܕܪܘܬܐ ܟܐ ܦܠܛܐ ܩܐ ܒܪܢܫܐ ܡܢ ܐܠܗܐ. ܐܠܗܐ ܕܝܠܗ ܓܘ ܫܡܝܐ، ܗܘ ܝܠܗ ܝܕܥܢܐ ܕܥܩܠܕܪܘܬܐ. ܝܥܢܝ، ܐܝܬ ܡܘܡܟܢܘܬܐ ܩܕ ܒܙܒܢܐ ܕܝܘܢܢ ܢܒܝܐ ܐܬܘܪ̈ܝܐ، ܐܗܐ ܚܙܝܡܘܢ ܗܡܙܘܡܐ ܠܐ ܝܠܗ ܗܡܙܘܡܐ ܬܠܬܐ ܝܘܡܢ̈ܐ ܘܚܕ ܫܢܬܐ ܘܬܪܝ ܫܢ̈ܐ ܘܬܠܬܐ ܫܢ̈ܐ. ܐܗܐ ܗܡܙܘܡܐ 100، 200 ܫܢ̈ܐ، ܐܗܐ ܬܚܡܢܬܐ ܗܘܝܬܐ ܝܠܗ ܓܘ ܬܚܡܢܬܐ ܕܐܬܘܪ̈ܝܐ. ܚܙܝܡܘܢ ܡܢ ܥܕܢܐ ܕܐܕܕ ܢܝܪܪܝ، ܡܢ ܥܕܢܐ ܕܬܓܠܬ ܦܠܐܣܪ، ܒܣܩܐ ܝܠܗ ܗܠ ܥܕܢܐ ܕܐܕܕ ܢܝܪܪܝ، ܐܢܝ ܬܚܡܢܝܬ̈ܐ ܒܚܕ ܐܠܗܐ. ܘܠܐ ܐܚܟܝ ܐܬܘܪ̈ܝܐ ܐܗܐ ܫܘܠܐ ܗܘܐ ܠܗ ܩܬܝܗܝ، ܐܠܐ ܐܘܦ ܡܨܪ̈ܝܐ. ܡܨܪ̈ܝܐ ܐܬܐ ܠܗ ܩܬܝܗܝ ܚܕ ܡܠܟܐ ܫܡܗ ܐܚܢܬܘܢ. ܐܗܐ ܡܘ ܐܡܝܪܗ؟ ܐܡܝܪܗ ܟܠܗ ܐܢܝ ܐܠܗ̈ܐ ܕܐܝܬܠܢ ܒܛܝܠܐ ܝܢܐ، ܓܪܓ ܣܓܕܚ ܠܚܕ ܐܠܗܐ. ܐܘܐ ܐܝ ܫܡܗ ܝܠܗ ܐܬܘܢ. ܡܢܝ ܝܠܗ؟ ܐܠܗܐ ܕܫܡܫܐ. ܩܡ ܠܗ ܟܠܗ ܩܝܡܝܬ̈ܐ ܕܐܠܗ̈ܐ ܐܚܪ̈ܢܐ ܫܡܝܛܐ ܠܗ، ܘܩܐ ܓܢܗ ܡܘܬܒ ܠܗ ܚܕ sign، ܚܕ بيدق ܕܝܗ، ܐܬܐ ܕܝܗ، ܝܗܘܐ ܫܡܫܐ، ܠܘܠܬܐ، ܘܡܢܗ ܦܠܛܐ ܐܝܕܬ̈ܐ. ܗܕܟܐ ܪܒܐ ܐܝܕܬ̈ܐ ܦܠܛܐ، ܝܥܢܝ ܡܢܗ ܟܠܗ ܚܝܘܬܐ ܝܬܒܐ، ܡܢ ܫܡܫܐ ܒܐܬܝܐ ܝܠܗ ܟܠܗ ܚܝܘܬܐ، ܟܠܗ ܦܪܡܝܬܐ. ܗܠܒܬ ܐܗܐ ܡܘܥܒܕ ܠܗ ܚܝܠܐ، ܥܒܕ ܠܗ ܥܠ ܛܝܦܐ ܕܡܨܪ̈ܝܐ ܩܕ ܗܡܢܝ ܗܘܘ ܒܕܐܗܐ ܐܠܗܐ. ܐܝܢܐ ܡܢ ܣܒܒ ܡܨܪ̈ܝܐ ܪܒܐ ܐܠܗ̈ܐ ܐܝܬ ܗܘܐ ܠܗܘܢ، ܒܬܪ ܕܐܗܐ ܡܝܬ ܠܗ، ܐܘܦ ܟܠܗ ܗܝܟܠܐ ܕܝܗܘܐ ܒܢܝܐ ܬܠܝܚܐ ܠܗܘܢ، ܐܘܦ ܒܝܬ ܩܒܘܪܗ ܩܡ ܪܦܝ ܠܗ، ܒܢܘܢܗ ܩܡ ܡܩܕܝ ܠܗܘܢ، ܣܒܒ ܠܐ ܗܡܢܝ ܗܘܘ، ܐܡܝܪܗܘܢ ܕܐܟܝ ܚܕ ܐܠܗܐ ܐܝܬܢ. ܪܒܐ ܐܠܗ̈ܐ ܓܪܓ ܗܘܝ ܠܢ، ܟܐ ܝܠܗ ܐܠܗܐ ܕܡܘܬܐ، ܟܐ ܝܠܗ ܐܠܗܐ ܕܡܪܕܘܬܐ، ܟܐ ܝܠܗ ܐܠܗܐ ܕܡܝ̈ܐ، ܟܐ ܝܠܗ ܐܠܗܐ ܕܫܡܫܐ، ܣܗܪܐ. ܐܝܟ ܕܝܗܘܐ ܐܬܘܪ̈ܝܐ ܙܐ ܐܘܦ ܐܢܝ ܐܝܬ ܗܘܐ ܠܗܘܢ ܐܢܝ ܐܠܗ̈ܐ ܦܪ̈ܝܫܐ. ܦܘܠܘܣ ܫܠܝܚܐ ܒܟܬܒܐ ܝܠܗ، ܒܐܡܪܐ ܝܠܗ، ܐܠܗܐ ܗܘܡܙܡ ܠܗ ܥܡ ܒܪܢܫܐ، ܒܪܒܐ ܐܘܪ̈ܚܬܐ ܐܠܗܐ ܗܘܡܙܡ ܠܗ ܥܡ ܒܪܢܫܐ، ܘܒܙܒܢ̈ܐ ܦܪ̈ܝܫܐ ܗܘܡܙܡ ܠܗ. ܐܗܐ ܠܕܐܝܐ ܝܗܘܐ ܦܘܠܘܣ ܫܠܝܚܐ ܗܡܙܘܡܐ. ܝܥܢܝ ܐܠܗܐ ܓܘܪܒ ܠܗ ܡܢܢ ܒܪܢܫܐ ܒܐܘܪ̈ܚܬܐ ܦܪ̈ܝܫܐ، ܓܪܫ ܗܘܐ ܠܢ ܩܐ ܗܝܡܢܘܬܐ ܕܚܕ ܐܠܗܐ. ܚܙܝܡܘܢ ܐܢܝ ܪ̈ܫܝܬܐ ܓܘ ܐܬܘܪ̈ܝܐ ܐܬܐ ܠܗܘܢ ܩܕ ܐܝܬܢ ܚܕ ܐܠܗܐ، ܐܦܢ ܝܗܘܐ ܪܒܐ simplistic، ܝܥܢܝ ܪܒܐ ܦܫܝܛܬܐ ܝܗܘܐ ܬܚܡܢܬܐ ܕܝܗ، ܚܕ ܐܠܗܐ ܫܡܗ ܢܒܘ. ܐܝܢܐ ܝܗܒ ܠܗ ܒܪܙܪܥܐ ܓܘ ܬܚܡܢܝܬ̈ܐ ܕܐܬܘܪ̈ܝܐ، ܒܪܙܪܥܐ ܪܫ ܠܗ ܐܬܘܪ̈ܝܐ، ܩܕ ܠܐ ܗܘܝܐ ܪܒܐ ܐܠܗ̈ܐ ܐܝܬܢ. ܣܒܒ ܐܢ ܐܝܬܢ ܪܒܐ ܐܠܗ̈ܐ ܘܟܠܗ ܚܝܠܢܐ ܝܠܗ، ܐܢܝ ܐܠܗ̈ܐ ܚܕ ܝܘܡܐ ܗܪ ܐܬܝܐ ܘܦܠܫܝ ܡܢ ܕܪܐ. ܗܝܓܗ ܡܢܝ ܝܠܗ ܒܩܪܡ ܓܘܗ ܐܢ ܟܠܗ ܐܠܗ̈ܐ ܚܝܠܢ̈ܐ ܝܢܐ؟ ܗܪ ܗܕܟ ܙܐ ܡܨܪ̈ܝܐ ܗܕܟܐ ܬܘܚܡܢ ܠܗܘܢ. ܩܐ ܕܐܗܐ ܥܕܢܬܐ ܕܝܘܢܢ ܢܒܝܐ ܐܬܐ ܠܗ ܡܟܪܘܙܐ ܓܘ ܐܬܘܪ̈ܝܐ، ܐܝܬ ܗܘܐ ܚܕ ܚܩܠܐ ܪܒܐ ܚܕܝܪܬܐ ܘܚܐܨܪ، ܩܕ ܗܝ ܥܕܢܬܐ ܕܡܟܪܙ ܗܘܐ ܒܗܝܡܢܘܬܐ ܕܚܕ ܐܠܗܐ، ܐܬܘܪ̈ܝܐ ܚܕܟܐ ܡܫܡܥ ܠܗܘܢ. ܝܥܢܝ ܚܩܠܐ ܕܬܚܡܢܝܬ̈ܐ ܕܐܬܘܪ̈ܝܐ ܦܝܫܐ ܝܗܘܘ ܡܗܘܕܪ̈ܐ ܒܡܢܝ؟ ܡܢ ܣܒܒ ܕܐܢܝ ܡܠܟ̈ܐ ܕܝܬܝܒ̈ܐ. ܐܗܐ ܡܠܟܐ، ܛܘܦܣܐ، ܐܢܝ ܬܪܝ ܡܠܟ̈ܐ، ܐܕܕ ܢܝܪܪܝ ܘܐܫܘܪ ܕܢ، ܐܫܘܪ ܕܢ ܝܥܢܝ ܐܫܘܪ ܒܕܝܢܐ، ܐܠܗܐ ܐܫܘܪ ܒܕܝܢܐ. ܐܘܐ ܕܬܠܬܐ، ܡܠܟܐ ܕܬܠܬܐ. ܐܢܝ ܬܪܝ ܗܘܘ، ܐܢܝ ܬܪܝ ܫܘܪܐ ܠܗܘܢ ܝܡܪܝ ܒܙܒܢܐ ܕܝܗܝ ܐܬܝܐ ܝܠܗ ܝܘܢܢ ܢܒܝܐ ܡܘܟܪܙܐ. So ܗܝ ܥܕܢܬܐ ܕܝܘܢܢ ܢܒܝܐ ܡܟܪܘܙܐ ܝܗܘܐ، ܐܗܐ ܡܠܟܐ ܗܝ ܥܕܢܬܐ ܫܡܥ ܠܗ ܩܕ ܕܘܠܗ ܝܘܢܢ ܢܒܝܐ ܗܡܙܘܡܐ، ܚܕ ܐܢܫܐ ܐܬܝܐ ܝܠܗ ܡܢ ܪܚܩܐ، ܡܢ ܐܬܪܐ ܕܝܗܘܕ، ܡܟܪܘܙܐ ܝܠܗ ܩܬܢ ܒܘܬ ܐܝܬܘܬܐ ܕܚܕ ܐܠܗܐ، ܘܠܐ ܡܫܡܥܚ ܐܠܗ، ܒܬ ܡܚܪܒ ܠܗ ܡܕܝܢܬܢ. ܩܡܘܕܝ ܚܕ ܡܠܟܐ ܐܬܘܪܝܐ، ܐܗܐ ܝܠܗ ܒܩܪܐ ܩܫܐ ܓܪܓ ܒܩܪ ܠܗ ܓܘ essay ܕܝܝ. ܩܡܘܕܝ ܚܕ ܡܠܟܐ ܐܬܘܪܝܐ ܕܗܡܫܐ ܟܐ ܦܪܡ ܗܘܐ ܩܐ ܝܗܘܕܝ̈ܐ، ܩܡܘ ܐܙܠ ܡܫܡܥ ܠܝܗܘܕܝ̈ܐ؟ ܠܟܪܘܙܘܬܐ ܕܝܗܘܕܝ̈ܐ؟ It's a question، ܠܐ ܝܠܗ؟ It's very important question. ܩܡܘ ܐܙܠ ܡܫܡܥ ܚܕ ܝܗܘܕܝܐ، ܟܕ ܐܘܐ ܟܠ ܝܘܡ ܚܝܫܐ ܩܛܝܠܐ ܩܐ ܝܗܘܕܝ̈ܐ؟ ܡܠܟܐ ܐܬܘܪܝܐ ܙܕܥ ܡܢ ܚܕ ܝܗܘܕܝܐ؟ It's impossible. ܐܝܟ ܕܝܠܗ ܡܪܝ ܐܦܪܝܡ ܒܟܬܒܐ ܓܘ ܒܥܘܬܐ ܕܝܘܢܢ ܢܒܝܐ، ܐܢܝ ܨܠܘܬ̈ܐ ܟܠܗ ܟܐ ܨܠܚ ܠܗܘܢ ܝܘܡܢ̈ܐ ܕܬܪܘܫܒܐ، ܚܕܒܫܒܐ، ܚܕܒܫܒܐ. ܗܡܙܘܡܐ ܝܠܗ ܒܫܡܐ ܕܡܠܟܐ. ܡܪܝ ܐܦܪܝܡ ܡܠܦܢܐ ܗܡܙܘܡܐ ܝܠܗ ܐܝܟ ܕܝܢ ܗܘ ܡܠܟܐ ܐܬܘܪܝܐ، ܒܐܡܪܐ ܝܠܗ: ܐܚܢܝ ܐܬܘܪ̈ܝܐ ܕܝܙܚ ܗܘܐ ܠܦܠܫܐ ܐܝܟ ܐܪ̈ܝܐ ܓܢܒܪ̈ܐ، ܕܗܝܟ ܥܕܢܐ ܠܐ ܝܘܚ ܡܘܦܪܡܐ ܓܘ ܦܠܫܐ ܕܝܢ. ܟܠܗ ܓܠܒܘܝܬ̈ܐ ܕܕܘܢܝܐ ܒܐܝܕܝܗܝ. ܐܬܝܐ ܥܕܢܐ ܗܕܝܐ ܩܐ ܚܕ ܥܒܪܝܐ ܡܙܕܥ ܠܗ. ܚܕ ܥܒܪܝܐ، ܝܥܢܝ ܚܕ ܝܗܘܕܝܐ ܡܙܕܘܥܐ ܝܠܗ. ܡܘ ܥܒܕ ܠܗ ܩܐ ܐܬܘܪ̈ܝܐ ܕܢܝܢܘܐ ܡܕܝܢܬܐ ܩܕ ܙܕܥܝ ܗܘܘ ܡܢ ܟܪܘܙܘܬܐ ܕܝܘܢܢ ܢܒܝܐ؟ ܠܐ ܝܗܘܐ ܐܚܟܝ ܟܪܘܙܘܬܐ ܕܝܘܢܢ ܢܒܝܐ ܒܚܕ ܐܠܗܐ، ܐܠܐ ܐܝܟ ܕܐܡܝܪܝ ܩܬܘܟܘܢ، ܐܝܬ ܗܘܐ ܗܕܝܪܘܬܐ، ܐܝܬ ܗܘܐ ܓܘ ܬܚܡܢܬܐ ܕܐܢܫ̈ܐ، ܚܝܠܝܗܝ، ܬܚܡܢܝܬܝܗܝ ܡܠܟܐ، ܣܒܒ ܩܐ ܐܬܘܪ̈ܝܐ ܡܠܟܐ ܟܐ ܚܫܒܢܝ ܗܘܘ ܠܗ ܐܝܟ ܚܣܝܐ ܐܠܗܐ، ܐܠܗܐ ܕܝܗܝ، ܝܥܢܝ ܦܠܛ ܗܘܐ ܟܠܗ ܓܢܗ ܟܐ ܣܓܕܝ ܗܘܘ، ܗܝܟ ܚܕ ܠܐ ܓܫܩ ܗܘܐ ܒܦܪܨܘܦܐ ܕܝܗ. ܡܨܪ̈ܝܐ ܙܐ ܗܕܟ، ܗܝ ܥܕܢܬܐ ܕPharaoh، فرعون، ܦܠܛ ܗܘܐ، ܐܘܦ ܚܕ ܐܢܫܐ ܓܪܓ ܥܝܢܗ ܠܐ ܡܪܡ ܗܘܐ ܓܫܩ ܗܘܐ ܒܝܗ، ܣܒܒ ܐܠܗܐ ܝܠܗ، ܕܐܟܝ ܓܫܩ ܒܐܠܗܐ؟ ܟܠܗ ܐܝܢܐ ܟܐ ܦܝ ܗܘܘ، ܟܐ ܣܓܕܝ ܗܘܘ ܐܠܗ. ܐܗܐ ܡܠܟܐ، ܗܝ ܥܕܢܬܐ ܕܐܡܝܪܗ ܦܘܩܕܢܐ ܝܗܒܠܗ، ܐܡܝܪܗ ܟܠܘܟܘܢ ܨܝܡܝܬܘܢ، ܐܘܦ ܚܝܘܢ̈ܐ، ܐܡܝܪܗ، ܐܘܦ ܚܝܘܢ̈ܐ ܠܐ ܒܥܝܢ ܡܫܬܝܬܘܢ ܠܗܘܢ ܡܝ̈ܐ. ܐܘܦ ܝܠ̈ܐ ܙܥܘܪ̈ܐ ܠܐ ܒܥܝܢ ܚܠܒܐ ܫܬܝ. صبية، صدق، ܐܡܝܪܗ ܐܘܦ ܐܢܝ ܠܐ ܒܥܝܢ ܡܫܬܝܬܘܢ ܠܗܘܢ ܚܠܒܐ. ܦܘܩܕܢܐ ܝܠܗ ܟܠܘܟܘܢ ܒܬ ܡܒܝܬܝܬܘܢ ܨܘܡܐ ܦܪܦܠܬܐ ܩܐ ܐܠܗܐ، ܐܗܐ ܐܠܗܐ ܕܝܠܗ ܡܟܪܘܙܐ ܒܝܗ ܐܗܐ ܐܢܫܐ، ܩܕ ܠܐ ܡܚܪܒ ܠܗ ܡܕܝܢܬܐ. ܝܘܢܢ ܢܒܝܐ ܡܘܟܪܙ ܠܗ ܬܠܬܐ ܝܘܡܢ̈ܐ، ܥܒܪܗ، ܥܪܩ ܠܗ ܡܢ ܢܝܢܘܐ، ܚܫ ܠܗ، ܣܩ ܠܗ، ܬܝܒ ܠܗ ܠܚܕܐ ܓܪܓܬܐ ܐܡܪܚ ܠܗ، ܠܚܕܐ ܪܘܡܬܐ، ܒܣܦܪܐ ܝܠܗ ܕܐܟܝ ܐܠܗܐ ܗܕܝܐ ܡܚܪܒ ܠܗ ܢܝܢܘܐ ܡܕܝܢܬܐ. ܣܒܒ ܐܢܝ ܐܢܫ̈ܐ ܚܛܝ̈ܐ ܝܢܐ، ܐܬܘܪ̈ܝܐ ܬܘܒ، ܠܐ ܝܗܘܐ ܡܨܝܐ ܩܒܠ ܗܘܐ ܠܗ ܝܘܢܢ ܢܒܝܐ ܩܕ ܐܬܘܪ̈ܝܐ ܒܬ ܬܘܒ ܪܝܐ ܡܢ ܚܛܝܬܐ. ܒܕܐܗܐ ܬܪܓܡ ܝܘܢܢ ܢܒܝܐ ܩܕ ܐܠܗܐ ܡܚܪܒ ܠܗ ܢܝܢܘܐ. ܗܕܟܐ ܥܒܝܪܐ ܝܗܘܐ ܒܝܕܥܝܐ ܝܗܘܐ ܠܐ ܠܐ ܐܢܝ ܒܣܘܪܝܬ ܝܡܪܚ ܬܝܡܐ ܦܪܩܬܐ ܝܠܗ، ܠܐ، ܬܝܡܐ ܚܫܬܐ. ܐܢܝ ܓܪܓ ܐܠܗܐ ܡܩܕ ܠܗ ܡܕܝܢܬܐ، ܣܒܒ ܠܐ ܝܢܐ ܨܦܝܝ ܐܢܫ̈ܐ. ܟܟܚ ܠܗ، ܚܡܐ ܝܗܘܐ، ܢܝܢܘܐ ܚܡܢܬܐ ܝܠܗ ܓܘ summer، ܓܘ ܐܢܝ ܕܝܢܐ ܡܢ ܡܘܨܠ ܝܕܥܝ ܚܡܢܬܐ ܝܠܗ. ܕܡܟ ܠܗ. ܚܙܐ ܠܗ ܚܕ ܩܪܐ ܦܠܛ ܠܗ، ܙܥܘܪܬܐ ܕܩܪܐ ܦܠܛ ܠܗ ܗܕܟܐ ܓܘܪܐ، ܚܕܟܡܐ ܝܡܪܝ ܓܦܬܐ ܝܗܘܐ، ܐܝܢܐ ܩܪܐ ܝܡܪܝ. ܕܡܟ ܠܗ ܛܠܢܝܬܐ ܥܒܕ ܠܗ ܪܫܗ، ܚܫ ܠܗ ܚܘܬ ܛܪܦܐ ܕܝܗ، ܕܡܟ ܠܗ ܝܘܢܢ. ܪܒܐ ܟܟܝܚܐ ܝܗܘܐ، ܫܢܬܗ ܐܬܐ ܠܗ، ܛܠܝ ܠܗ. ܡܢ ܢܓܣܬܢ. ܚܙܐ ܠܗ ܐܝܢܐ ܪܒܐ ܚܡܐ ܗܘܐ. ܪܓܫ ܠܗ ܓܘܫܩ ܠܗ، ܐܝܢܐ ܗܘ ܩܪܐ ܒܪܝܙܐ. ܟܠܗ ܗܘ ܐܝܠܢܐ ܕܩܪܐ ܗܕܟܐ ܫܦܝܪܐ ܕܝܗܘܐ ܩܝܡܐ ܛܪܦܐ، ܐܝܢܐ ܒܪܝܙܐ completely. ܓܘܫܩ ܠܗ ܫܡܝܐ. ܐܡܝܪܗ ܨܦܝܝ، ܐܢܐ ܡܘܟܪܒ ܠܘܟ. ܒܣ ܣܝܡܘܢ ܝܘܢܐ ܢܒܝܐ ܕܐܟܝ ܝܠܗ ܗܡܙܘܡܐ ܡܢ ܐܠܗܐ، ܡܛܠܒ ܠܘܟ ܕܘܣ ܛܘܠܐ. ܝܬܝܒܐ ܝܢܐ ܗܡܙܘܡܐ ܡܘܕܝ. ܐܡܝܪܗ okay، ܐܢܐ ܡܘܟܪܒܢ ܩܬܘܟ. ܐܗܐ ܐܝܠܢܐ ܡܘ ܝܗܘܐ ܥܒܝܕܘܟ ܩܕ ܡܦܪܙܬ ܗܘܐ ܠܗ؟ ܐܗܐ ܐܝܠܢܐ ܬܡܠ ܒܠܝܠܐ ܩܡ ܠܗ، ܐܕܝܘܡ ܩܝܕܡܬܐ ܐܫܬܝ ܩܘܕܪܝܫܘ، ܛܘܠܢܝܬܐ ܕܝܗ ܡܚܠܝ. ܐܘ ܩܡܘ ܡܦܪܙܬ ܗܘܐ ܠܗ؟ ܬܠܡ ܩܬܝ، ܠܐ ܬܠܡ ܩܬܝ. ܐܡܪܐ ܐܗܐ ܐܠܗܐ ܐܡܝܪܗ ܩܬܗ، ܝܘܢܢ، ܩܝܕ ܠܗ ܠܒܘܟ ܒܕܐܗܐ ܐܝܠܢܐ؟ ܐܡܝܪܗ ܗܠܒܬ ܩܝܕ ܠܗ ܠܒܝ ܒܕܐܗܐ ܐܝܠܢܐ. ܚܕ ܐܝܠܢܐ ܗܕܟܐ ܫܦܝܪܐ. ܐܡܝܪܗ ܐܝܢܐ ܠܐ ܝܠܗ ܒܩܝܕܐ ܠܒܘܟ ܒ120,000 ܐܢܫ̈ܐ ܕܐܝܬܢ ܓܘ ܡܕܝܢܬܐ، ܕܐܢܐ ܗܕܝܪܐ ܝܘܢ ܩܕ ܟܠܗ ܡܕܝܢܬܐ ܡܩܕܢܗ ܡܚܪܒܢܗ. ܐܢܬ ܒܒܪܢܫܐ ܠܐ ܝܘܬ ܡܩܘܕܐ ܠܒܐ، ܒܐܝܠܢܐ ܡܩܘܕ ܠܘܟ ܠܒܐ؟ ܐܕܝܘܡ ܟܐ ܩܐܡ ܩܝܕܡܬܐ ܒܢܘܪܐ ܟܐ ܢܩܕ. ܢܚܦ ܠܗ ܝܘܢܢ ܒܕܐܗܐ ܗܡܙܡܢ. ܣܒܒ ܡܘܢܟܣ ܠܗ ܐܠܗܐ ܩܬܗ ܒܚܕ ܦܘܠܚܢܐ ܪܒܐ ܙܥܘܪܐ، ܒܚܙܪܘܬܐ ܪܒܐ ܙܥܘܪܬܐ. ܐܠܗܐ ܗܠܒܬ ܚܡܘܝܐ ܝܠܗ ܡܕܝܢܬܐ ܕܢܝܢܘܐ. ܝܘܢܢ ܒܕܝܪܐ ܝܠܗ ܠܐܬܪܗ ܪܒܐ ܚܕܝܐ ܐܝܡܢ ܫܡܝܛܐ ܙܐ. ܩܡܘ ܫܡܝܛܐ؟ ܣܒܒ ܝܘܢܢ ܢܒܝܐ ܠܐ ܐܚܟܝ ܝܗܘܐ ܢܒܝܐ، ܐܝܢܐ ܙܐ ܐܘܦ ܪܒܐ ܐܘܡܬܢܝܐ. ܝܥܢܝ، ܡܢ ܕܐܢܝ ܦܠܚ̈ܐ، ܕܡܚܒܝ ܗܘܘ ܫܘܦܐ ܕܝܗܝ، ܐܝܟ ܕܐܚܢܝ ܐܝܬܠܢ ܐܘܡܬܢܝ̈ܐ ܡܚܒܝ ܘܦܘܠܝܛܝܩܝ̈ܐ ܘܐܝܐ، ܐܘܢ ܙܐ ܡܚܒ ܗܘܐ ܩܐ ܛܝܦܐ ܕܝܗ. ܣܒܒ ܒܝܕܥܝܐ ܝܗܘܐ ܐܢ ܐܬܘܪ̈ܝܐ ܦܪܩ ܡܢ ܓܘ ܕܘܢܝܐ، ܡܕܝܢܬܐ ܕܐܘܪܫܠܡ ܘܛܝܦܐ ܕܝܗܘܕܝ̈ܐ ܒܘܫ ܒܬ ܡܢܬܝ، ܒܬ ܗܘܝ ܚܕ ܛܝܦܐ ܓܘܪܐ. ܐܝܢܐ ܦܫܡ ܠܗ ܣܒܒ ܝܘܢܢ، ܣܒܒ ܢܝܢܘܐ ܠܐ ܦܝܫܠܗ ܡܘܚܪܒܬܐ. ܚܝܐ ܠܗܘܢ ܐܬܘܪ̈ܝܐ. ܩܐ ܪܒܐ ܫܢ̈ܐ ܒܚܝܐ ܝܢܐ. ܩܐ 100 ܫܢ̈ܐ ܐܚܪ̈ܢܐ ܗܠ ܕܝܠܗ ܒܐܬܝܐ ܡܕܝܐ ܡܢܦܘܠܐ ܝܠܗ ܐܬܘܪ ܫܢܬܐ 614، ܦܪܩܐ ܝܢܐ ܐܚܪܢܐ 621، ܗܠ 614 ܐܬܘܪ̈ܝܐ ܐܚܪܢܐ ܐܝܟ ܐܬܘܪ، ܐܝܟ ܡܠܟܘܬܐ ܒܛܠܐ ܝܠܗ، ܒܩܝܡܐ ܝܢܐ ܡܕܝܐ، ܒܩܝܡܐ ܝܢܐ ܟܠܕܝ̈ܐ، ܫܡܐ ܟܠܕܝ̈ܐ ܒܥܒܪܐ ܝܠܗ، ܒܬܪ ܗܕܟ ܐܢܝ ܙܐ ܥܒܕܐ ܝܢܐ ܚܘܟܡܐ، ܐܢܝ ܙܐ ܒܐܬܝܐ ܝܢܐ، ܐܢܝ ܒܙܠܡܐ ܝܢܐ ܚܪܬܐ ܥܠ ܝܗܘܕܝ̈ܐ. ܡܘܕܝ ܝܘܚ ܒܝܠܦܐ ܡܢ ܕܐܗܐ ܩܘܡܬܐ ܕܝܘܢܢ ܢܒܝܐ؟ ܡܘܕܝ ܝܠܗ ܫܠܝܚܘܬܐ، message، ܕܐܠܗܐ ܒܥܐ ܝܗܒܠ ܠܗ ܩܐ ܒܪܢܫܐ ܒܕܐܗܐ ܟܪܘܙܘܬܐ ܕܝܘܢܢ ܢܒܝܐ ܘܒܕܐܗܐ ܡܢܕܝ ܕܩܘܡ ܠܗ؟ ܐܕܝܘܡ ܚܕܟܡܐ ܝܠ̈ܐ ܒܢܬ̈ܐ ܐܝܬܠܢ ܒܩܪܝܐ ܝܢܐ ܓܘ ܚܕܟܡܐ universities. ܘܐܢܝ ܡܢܘܟܘܢ ܕܐܙܠܝ ܠinternet ܨܚܨܝ ܒܘܬ ܩܨܬ ܕܝܘܢܢ ܢܒܝܐ، ܒܬ ܚܙܝ ܚܕܟܡܐ ܐܢܫ̈ܐ ܕܥܕܬܐ، ܚܕܟܡܐ ܐܢܫ̈ܐ ܕܥܕܬܐ، ܡܠܦܢ̈ܐ، ܟܗܢ̈ܐ، ܐܦܣܩܘܦ̈ܐ، ܒܐܡܪܐ ܝܢܐ ܩܕ ܐܗܐ ܩܨܬ ܕܝܘܢܢ ܢܒܝܐ ܝܠܗ ܚܕ myth، mythology، ܝܥܢܝ ܚܕ، ܠܐ ܝܠܗ ܩܘܡܬܐ. ܐܚܟܝ ܗܘܝܬܐ ܝܠܗ ܐܝܟ ܚܕ ܛܘܦܣܐ ܩܕ ܝܠܦܚ ܡܢܗ ܛܘܦܣܐ. ܐܚܢܝ ܐܬܘܪ̈ܝܐ ܥܓܒܚ ܒܕܐܢܝ ܗܡܙܡܢ̈ܐ ܕܦܠܛܝ ܡܢ ܦܘܡܐ ܕܐܢܫ̈ܐ ܕܗܡܢܝ ܒܐܝܬܘܬܐ ܕܚܕ ܐܠܗܐ. ܩܡܘ ܥܓܒܚ؟ ܡܢ ܣܒܒ ܡܪܢ ܡܘ ܐܡܝܪܗ؟ ܐܡܝܪܗ ܐܝܟ ܕܐܬܘܪ̈ܝܐ ܬܘܒ ܠܗܘܢ ܟܪܘܙܘܬܐ ܕܝܘܢܢ ܢܒܝܐ ܘܗܠ ܐܟܐ ܐܝܬܢ، ܒܘܫ ܓܘܪܐ ܝܠܗ ܡܢ ܝܘܢܢ ܢܒܝܐ. ܒܘܬ ܓܢܗ ܗܡܙܡ. ܝܥܢܝ ܡܫܝܚܐ ܝܗܒ ܠܗ ܣܗܕܘܬܐ ܩܕ ܐܗܐ ܩܘܡܬܐ ܕܗܘܝܬܐ ܝܠܗ ܒܥܕܢܐ ܕܝܘܢܢ ܢܒܝܐ ܗܘܝܬܐ ܝܠܗ. ܠܐ ܝܠܗ ܚܕ ܡܣܠܐ، ܠܐ ܝܠܗ ܚܕ mythology، ܠܐ ܝܠܗ ܚܕ myth. ܣܒܒ ܐܢ ܗܘܝܐ ܗܘܐ ܠܐ ܗܘܝܬܐ، ܡܫܝܚܐ ܩܡܘ ܗܡܙܡ ܗܘܐ ܒܣܗ؟ ܩܡܘ ܐܡܝܪܗ ܐܝܟ ܕܝܘܢܢ ܢܒܝܐ ܦܝܫܠܗ ܬܠܬܐ ܝܘܡܢ̈ܐ ܓܘ ܟܣܐ ܕܢܘܢܐ، ܗܕܟܐ ܒܪܘܢܐ ܕܐܢܫܐ ܒܬ ܦܐܫ ܓܘ ܩܒܪܐ ܩܐ ܬܠܬܐ ܝܘܡܢ̈ܐ ܘܒܬ ܚܝܐ. ܒܣ ܚܙܝܡܘܢ، ܐܢ ܠܐ ܝܠܗ ܗܘܝܬܐ، ܩܡܘ ܡܫܝܚܐ ܡܕܡܝ ܠܗ ܓܢܗ ܥܠ ܩܨܬ ܕܝܘܢܢ ܢܒܝܐ؟ ܝܢ ܝܘܢܢ ܢܒܝܐ ܦܐܫ ܡܘܕܡܝܐ ܩܨܬ ܡܢܕܝ ܕܝܘܢܢ ܡܫܝܚܐ؟ ܒܘܬ ܕܐܗܐ ܬܪܘܢܬܝ ܐܢܝ ܡܢܚܘܣܐ ܝܢܐ، ܐܢܝ ܬܪܝ ܓܪ̈ܓܐ ܓܘ ܚܕܬܐ، ܡܢܚܘܣܐ ܝܢܐ ܩܐ ܟܠܝܗܝ ܐܢܝ ܥܕܬܢܝ̈ܐ، ܩܕܡܝܬܐ ܐܡܪܢ، ܥܕܬܢܝ̈ܐ ܕܡܠܘܦܐ ܝܢܐ، ܘܐܕܝܘܡ ܥܓܘܒܐ ܝܘܢ ܩܕ ܚܕ ܝܠܐ ܡܢ Catholic University ܐܡܝܪܗ ܚܕ ܒܪܬܐ ܝܗܘܐ، ܘܝܠܐ ܬܪܘܢܬܐ، ܩܡ ܚܕܟܡܐ ܫܢ̈ܐ ܐܡܝܪܗܘܢ ܩܬܝ، ܚܝܫܐ ܝܘܚ ܗܘܐ ܒܩܪܝܐ ܝܘܚ ܗܘܐ courses ܥܒܕܐ ܝܗܘܐ ܓܘ Catholic University ܓܘ Stratfield. ܒܐܡܪܐ ܚܕ ܡܠܦܢܐ ܝܗܘܐ ܝܢ ܡܠܦܢܬܐ ܝܗܘܐ، ܒܐܡܪܐ ܐܡܝܪܗ، ܘܝܕܥܝܬܘܢ ܩܨܬܐ ܕܝܘܢܢ ܢܒܝܐ ܝܠܗ ܚܕ myth، ܝܥܢܝ ܚܕ ܡܣܠܐ ܢܒܝܐ، ܠܐ ܝܠܗ، ܗܡܙܘܡܐ ܝܢܐ ܒܣ ܐܝܢܐ ܠܐ ܝܠܗ ܢܒܝܐ. ܒܐܡܪܐ ܐܚܢܝ ܐܬܘܪ̈ܝܐ ܩܡ ܠܢ ܕܐܟܝ ܝܥܢܝ ܐܗܐ ܡܢܕܝ؟ ܐܡܝܪܗ ܘܝܠܐ ܐܚܢܢ ܐܝܬܠܢ ܙܒܛܘܝܬ̈ܐ ܩܕ ܠܝܬ ܗܕܟܐ ܡܢܕܝ ܗܘܝܐ، ܘܒacademically ܘܠܐ ܒܝܕܥܝܐ ܡܘܕܝ. ܐܝܢܐ ܐܢܫ̈ܐ ܐܚܪ̈ܢܐ ܓܘ ܥܕܬܐ ܩܬܘܠܝܩܝܬܐ ܕܝܢܐ ܪܒܐ conservatives، ܐܡܪܚ ܠܗܘܢ محافظين، ܒܐܡܪܐ ܝܢܐ ܠܐ، ܠܐ ܩܒܠܝܬܘܢ ܐܢܝ ܗܡܙܡܝܬ̈ܐ ܣܒܒ ܠܐ ܝܢܐ ܕܘܙ. ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܟܐ ܗܡܢܐ، ܘܩܬܗ ܝܠܗ ܚܕ ܫܕܘܪܘܬܐ، ܩܕ ܝܘܢܢ ܢܒܝܐ ܚܝܫܐ ܝܠܗ ܘܡܘܟܪܙܐ ܝܠܗ ܓܘ ܢܝܢܘܐ، ܘܝܘܢܢ ܢܒܝܐ ܗܘܝܐ ܝܠܗ ܓܘ ܟܣܐ ܕܡܢܐ ܩܐ ܦܠܛܐ ܝܘܡܐ. ܒܘܩܪܐ ܝܠܗ ܕܐܟܝ ܡܨܐ ܚܕ ܐܢܫܐ ܡܢ ܟܣܐ ܕܢܘܢܐ ܦܐܫ ܦܠܛܐ ܝܘܡܐ. ܓܘܘܒ ܝܠܗ ܕܐܟܝ ܡܨܐ ܡܫܝܚܐ ܓܘ ܩܒܪܐ ܦܐܫ ܦܠܛܐ ܝܘܡܐ، ܘܚܪܬܐ ܝܘܡܐ ܬܠܝܬܝܐ ܒܓܘ ܕܡܝ̈ܬܐ. ܐܘܦ ܝܘܢܢ ܢܒܝܐ ܡܝܬ ܠܗ ܓܘ ܟܣܐ ܕܢܘܢܐ. ܐܘܦ ܝܘܢܢ ܢܒܝܐ ܡܝܬ ܠܗ، ܢܝܫܢܩܐ ܕܡܘܬܐ ܝܗܘܐ ܓܘ ܟܣܐ ܕܢܘܢܐ. ܐܝܢܐ ܗܝ ܥܕܢܐ ܕܢܘܢܐ ܩܡ ܪܦܐ ܠܗ ܒܪܙܐ، ܝܗܘܐ ܢܝܫܢܩܐ ܕܩܝܡܬܐ ܡܢ ܓܘ ܕܡܝ̈ܬܐ. ܐܘܦ ܡܫܝܚܐ ܡܝܬ ܠܗ ܘܡܘܬܝ ܠܗܘܢ ܬܠܡܝ̈ܕܐ، ܒܐܡܪܐ ܒܥܝܢܢ ܚܙܐ ܠܢ ܕܐܟܝ ܦܝܫ ܠܗ ܡܘܬܒܐ ܓܘ ܒܝܬ ܩܒܘܪܐ ܘܡܘܚܕܪܢ ܚܕ ܟܐܦܐ ܓܘܪܬܐ ܥܠ ܒܝܬ ܩܒܘܪܐ. ܐܗܐ ܡܚܕܪܬܐ ܕܟܐܦܐ ܓܘܪܬܐ ܥܠ ܒܝܬ ܩܒܘܪܐ ܡܕܡܘܝܐ ܝܠܗ ܩܬܢ ܒܕܗܝ ܢܘܢܐ ܓܘܪܬܐ ܕܒܠܥ ܠܗ ܩܐ ܝܘܢܢ ܢܒܝܐ. ܣܒܒ ܐܡܝܪܗ ܟܐܦܐ ܓܘܪܬܐ ܡܘܬܝ ܠܢ ܥܠ ܬܪܥܐ ܕܩܒܪܐ ܕܝܗ، ܘܠܐܟܐ ܒܐܡܪܐ ܝܠܗ ܢܘܢܐ ܓܘܪܬܐ ܒܠܥ ܠܗ ܩܐ ܝܘܢܢ. ܗܝ ܥܕܢܐ ܕܐܡܪܐ ܝܠܗ ܢܘܢܐ ܓܘܪܬܐ، ܡܙܒܘܛܐ ܝܠܗ ܩܬܢ ܩܕ there was no chance ܩܐ ܝܘܢܢ ܢܒܝܐ ܩܕ ܚܝܐ ܗܘܐ ܐܚܪܢܐ. ناممكن ܝܗܘܐ ܚܝܐ ܗܘܐ ܝܘܢܢ ܢܒܝܐ ܐܢ ܒܠܝܥܬܘܢ ܠܗ ܗܕܟܐ ܢܘܢܐ. ܣܒܒ ܐܗܐ ܢܘܢܐ ܒܬ ܨܠܝܐ ܠܥܘܡܩܐ ܕܝܡܐ، ܐܣܩܐ ܨܠܝܐ، ܠܐ ܝܕܥܚ ܡܘܕܝ ܝܠܗ. ܐܝܢܐ ܝܘܢܢ ܢܒܝܐ ܡܝܬ ܠܗ ܓܘ ܟܣܐ ܕܢܘܢܐ، ܡܝܬ ܠܗ، ܡܘܬܐ ܡܝܬ ܠܗ. ܐܗܐ ܨܠܘܬܐ ܐܡܝܪܐ ܠܗ ܝܘܢܢ ܢܒܝܐ، ܒܐܡܪܐ ܗܘܐ ܐܝܟ ܚܕ ܒܪܢܫܐ ܕܝܗܒܠ ܠܗ ܐܠܗܐ ܦܘܪܩܢܐ ܩܕ ܝܗܒܠ ܠܗ. ܩܕܪ ܬܫܒܘܚܬܐ ܠܐܠܗܐ ܡܘܣܩ ܠܗ ܒܦܠܛܬܐ، ܛܥܢ ܠܗ ܡܢܬܐ ܡܢ ܐܠܗܐ ܩܐ ܦܘܪܩܢܐ ܕܩܡ ܝܗܒܠ ܠܗ. ܝܘܢܢ ܢܒܝܐ ܝܠܗ ܢܝܫܢܩܐ ܕܚܛܝܬܐ ܕܟܠܗ ܐܢܫܘܬܐ. ܚܛܝܬܐ ܕܟܠܗ ܒܪܢܫܘܬܐ ܒܫܩܠܐ ܝܠܗ. ܗܝ ܥܕܢܐ ܕܐܡܝܪܗ ܩܐ ܕܐܢܝ ܐܢܫ̈ܐ ܓܘ ܓܢܝ، ܐܡܝܪܗ ܚܙܝܡܘܢ ܐܚܬܘܢ ܠܝܬ ܠܘܟܘܢ ܓܢܗܐ. ܟܠܗ ܐܢܐ ܝܘܢ. ܐܢܐ ܐܢ ܕܪܝܬܘܢ ܠܝ ܘܦܪܩܝܬܘܢ ܡܢܝ ܐܚܬܘܢ ܒܬ ܚܝܝܬܘܢ. ܘܐܗܐ ܕܘܙ ܝܗܘܐ. ܐܢ ܡܫܝܚܐ ܡܐܬ ܗܘܐ ܒܘܬ ܚܛܪ ܟܠܢ، ܐܚܢܢ ܒܬ ܚܝܚ ܗܘܐ. ܩܕ ܝܘܢܢ ܩܡ ܕܪܝ ܠܗ ܓܘ ܝܡܐ. ܩܕ ܡܫܝܚܐ ܩܡ ܡܚܝ ܠܗ ܠܩܝܣܐ ܕܙܩܝܦܐ. ܡܫܝܚܐ، ܬܠܡܝܕܐ ܝܘܚܢܢ ܓܢܗ ܒܐܡܪܐ ܝܠܗ، ܐܡܪܐ ܐܢܐ ܟܠܝܐ ܝܘܢ ܬܡܐ ܘܚܙܐ ܗܘܐ ܠܝ ܕܐܟܝ ܡܚܝ ܠܗܘܢ ܪܘܡܚܐ ܓܘ ܕܦܢܗ. ܚܕ ܐܢܫܐ ܩܕ ܚܝܐ ܝܠܗ ܡܚܝܬ ܠܗ ܪܘܡܚܐ ܒܬ ܡܐܬ. ܡܚܝ ܠܗ ܪܘܡܚܐ ܠܕܦܢܗ، ܐܡܪܐ ܚܙܐ ܠܝ ܡܝ̈ܐ ܘܕܡܐ ܦܠܛ ܠܗܘܢ ܡܢ ܕܦܢܗ. ܢܝܫܢܩܐ ܝܗܘܐ ܩܕ ܡܝܬܐ ܝܗܘܐ. ܠܐ ܐܚܟܝ ܗܝ، ܐܡܝܪܗ ܗܝ ܥܕܢܐ ܕܐܬܐ ܠܗܘܢ ܩܕ ܫܡܛܝ ܗܘܘ ܠܗܘܢ ܫܩܢܐ ܕܝܗ، ܣܒܒ ܡܘ ܥܒܕܝ ܗܘܘ؟ ܐܢܝ ܕܡܚܝ ܗܘܘ ܠܗܘܢ ܩܝܣܐ ܕܙܩܝܦܐ، ܟܐ ܫܒܩܝ ܗܘܘ ܠܗܘܢ ܟܠܗ ܝܘܡܐ ܟܘܡܒܠ ܠܗ، ܝܥܢܝ ܠܐ ܚܕ ܝܘܡܐ ܘܠܐ ܬܪܝ، ܝܗܒܝ ܗܘܘ ܠܗܘܢ bleeding، ܝܥܢܝ نزيف ܝܗܒܝ ܗܘܘ ܠܗܘܢ. ܕܡܐ ܟܐ ܦܠܛ ܗܘܐ ܡܢ ܐܝܕܐ ܘܡܢ ܐܩܠܬ̈ܐ، ܐܝܢܐ ܢܝܚܐ. ܚܕ ܡܘܬܐ ܪܒܐ ܨܘܢܐ ܝܠܗ، ܒܪܢܫܐ ܟܐ ܡܐܬ ܢܝܚܐ، ܟܐ ܡܐܬ. ܠܒܗ ܟܐ ܫܪܐ ܪܒܐ ܡܚܝܐ، ܣܒܒ blood pressure ܕܝܗ ܒܨܠܝܐ ܝܠܗ، ܟܡܐ ܕܠܒܗ ܫܪܐ ܡܚܝܐ ܪܒܐ ܪܒܐ ܪܒܐ، ܟܐ ܟܟܚ ܠܒܐ. ܐܚܪܢܐ ܟܟܚ ܠܐ ܡܨܐ pump ܥܒܕ، collapse ܝܗܒܝ، ܡܘܚܗ، ܪܫܗ، ܬܚܡܢܬܗ، ܟܠܝܬܗ، ܟܠܗ collapse ܝܗܒܝ، ܟܐ ܡܐܬ. ܝܐܬܝ ܗܘܘ ܩܕ ܝܐܡܪܝ ܗܘܘ ܦܪܩܚ ܡܢܗ، ܠܝܬ ܠܢ ܥܕܢܐ ܐܬܚ ܣܚܪܚ ܚܕܟܡܐ ܡܢܗ ܠܐ ܡܝܬܝ ܓܠܕܐ. ܡܘ ܥܒܕܝ ܗܘܘ؟ ܝܐܬܝ ܗܘܘ ܒܝܕ ܚܕ، ܠܐ، ܚܕ ܟܡܘܚܬܐ، ܐܗܐ axe، axe ܒEnglish. ܝܬܝ ܗܘܘ ܥܠ ܫܩܢ̈ܐ ܕܝܗܝ ܐܩܠܬ̈ܝܗܝ، ܟܐ ܡܚܝ ܗܘܘ ܠܗܘܢ ܩܘܝܐ ܐܩܠܬ̈ܝܗܝ، ܟܐ ܫܡܛܝ ܗܘܘ ܓܪ̈ܡܐ ܕܐܩܠܝܗܝ، ܓܘ ܕܗܝ ܫܡܛܬܐ ܝܗܒܝ ܗܘܘ shock، ܝܥܢܝ ܠܒܐ ܐܚܪܢܐ completely ܒܬ ܚܓܠ ܗܘܐ، ܒܬ ܟܠܝ ܗܘܐ، ܒܬ ܓܡܥܝ ܗܘܐ. ܟܐ ܫܩܠܝ ܗܘܘ ܡܨܠܝ ܗܘܘ. ܒܐܡܪܐ ܐܬܐ ܠܗܘܢ ܩܕܡܝܐ ܡܚܝ ܠܗܘܢ ܫܩܢ̈ܐ ܘܫܡܝܛܐ ܠܗܘܢ، ܐܬܐ ܠܗܘܢ ܡܫܝܚܐ ܚܙܐ ܠܗܘܢ، ܐܝܢܐ ܕܘܠܗ ܡܝܬܐ ܡܢ ܓܠܕܐ، ܠܐ ܡܚܝ ܠܗܘܢ ܠܫܩܢ̈ܐ ܕܝܗ، ܠܐ ܫܡܝܛܐ ܠܗܘܢ. ܢܒܝܘܬܐ ܕܒܐܡܪܐ ܝܠܗ ܚܕ ܓܪܡܐ ܓܘܗ ܠܐ ܫܡܝܛ ܠܗ. ܩܐ ܕܐܗܐ ܒܐܡܪܐ ܝܠܗ ܐܢܐ ܐܢܝ ܟܠܗ ܚܙܝܐ ܠܝ ܩܡ ܥܝܢܝ، ܡܝܬ ܠܗ. ܒܣ ܐܢ ܐܢܫ̈ܐ ܕܝܗܘܘ ܓܘ ܓܡܝ ܟܠܝܐ، ܐܢ ܐܢܫ̈ܐ ܕܓܘ ܓܡܝ ܘܕܚܙܐ ܠܗܘܢ ܝܘܢܢ ܢܒܝܐ ܦܝܫ ܠܗ ܪܘܦܐ ܓܘ ܡܝܐ ܘܫܠܝܠܐ، ܐܢܝ ܝܗܒܐ ܝܢܐ ܩܬܢ ܛܘܦܣܐ ܕܐܢ ܐܢܫ̈ܐ ܟܠܗ ܕܝܗܘܘ ܟܠܝܐ ܩܡ ܙܩܝܦܐ ܕܡܫܝܚܐ ܓܫܘܩܐ، ܐܡܝܪܗܘܢ ܡܝܬ ܠܗ. ܚܕ ܡܢܝܗܝ ܝܗܘܐ ܝܘܚܢܢ. ܒܣ ܚܙܝܡܘܢ، ܟܠ ܡܢܕܝ ܕܝܠܗ ܝܘܢܢ ܢܒܝܐ ܗܡܙܘܡܐ، ܝܠܗ ܐܝܟ ܚܕ ܢܘܪܐ، reflect ܥܒܕܐ ܝܠܗ ܕܥܬܝܕ ܡܘ ܒܬ ܗܘܐ. ܝܥܢܝ ܐܝܟ ܕܐܢ ܝܘܢܢ، ܩܨܬ ܕܝܘܢܢ ܢܒܝܐ ܩܬܢ ܝܠܗ، ܒܐܡܪܐ ܝܠܗ ܥܕܢܐ ܕܩܪܝܬܘܢ ܠܗ، ܒܬ ܨܠܡܢܝܬܘܢ ܡܫܝܚܐ، ܐܢ ܗܠܐ ܠܐ ܝܠܗ ܐܬܝܐ، ܚܫܒܚ ܠܐ ܝܠܗ ܐܬܝܐ. ܡܫܝܚܐ ܒܬ ܐܬܐ، ܡܘܕܝ ܒܬ ܐܬܐ، ܘܠܡܘ ܒܬ ܐܬܐ. ܩܐ ܕܐܗܐ ܝܘܢܢ ܢܒܝܐ ܐܡܝܪܗ، ܩܐ ܦܘܪܩܢܐ ܕܝܘܟܘܢ ܕܪܝܡܘܢ ܠܝ ܓܘ ܝܡܐ. ܚܘܫ ܡܝܬܢ ܩܐ ܦܘܪܩܢܐ ܕܝܘܟܘܢ. ܘܐܗܐ ܝܗܘܐ ܕܡܫܝܚܐ ܐܡܝܪܗ، ܐܡܝܪܗ، ܐܢܐ ܡܝܬܢ ܩܕ ܐܚܬܘܢ ܚܝܝܬܘܢ. ܦܘܪܩܢܐ ܕܡܫܝܚܐ ܝܗܒܠܗ ܩܐ ܒܪܢܫܐ ܒܡܘܬܐ ܥܠ ܩܝܣܐ ܙܩܝܦܐ. ܝܥܢܝ ܡܘ ܥܒܕ ܠܗ؟ ܥܕܢܬܐ ܕܝܡܐ ܫܠܝܠܐ، ܥܕܢܬܐ ܕܝܘܢܢ ܕܪܝ ܠܗܘܢ ܓܘ ܝܡܐ ܠܥܘܡܩܐ ܘܡܝܬ ܠܗ، ܫܠܝܠܐ ܝܡܐ completely، ܫܠܝܘܬܐ ܗܘܐ ܠܗ. ܗܕܟܐ ܣܘܙܓܪܗ ܐܠܗܐ ܗܝ ܫܠܝܘܬܐ، ܩܕܡܝܬܐ ܒܩܪܚ ܐܡܪܚ، ܩܡܘ ܝܗܘܐ ܝܡܐ ܗܕܟܐ ܫܓܝܫܬܐ؟ ܣܒܒ ܐܠܗܐ ܟܪܝܒܐ ܝܗܘܐ ܡܢ ܝܘܢܢ ܢܒܝܐ. ܝܥܢܝ ܠܐ ܝܗܘܐ ܟܪܝܒܐ ܡܢ ܦܪܨܘܦܐ ܕܝܘܢܢ، ܐܠܐ ܐܠܗܐ ܒܟܪܒܐ ܝܗܘܐ ܡܢ ܒܪܢܫܐ، ܡܢ ܦܘܠܚܢܐ ܕܒܪܢܫܐ. ܝܥܢܝ ܒܥܝ ܐܡܪ ܩܬܢ ܝܘܢܢ ܢܒܝܐ، ܐܝܬ ܗܘܐ ܚܕ ܠܐ ܣܙܓܪܘܬܐ ܒܝܠ ܐܠܗܐ ܘܒܝܠ ܒܪܢܫܐ، disagreement. ܐܚܢܢ ܝܘܚ ܟܝܪ̈ܐ ܡܢ ܐܠܗܐ، ܐܠܗܐ ܙܐ ܟܝܪܐ ܝܠܗ ܡܢܢ. ܕܐܟܝ ܣܙܓܪܚ ܥܡ ܐܠܗܐ؟ ܡܘܕܝ ܣܙܓܪܘܬܐ ܒܬ ܗܘܐ؟ ܓܪܓ ܚܕ ܡܢܘܟܘܢ ܡܐܬ ܒܘܬ ܚܛܪ ܕܚܛܝܬ̈ܐ ܕܟܠܘܟܘܢ، ܣܒܒ ܚܛܝ ܠܘܟܘܢ ܪܒܐ، ܚܕ ܡܢܘܟܘܢ ܓܪܓ ܡܐܬ. ܝܘܢܢ ܢܒܝܐ ܒܡܝܬܐ ܝܠܗ ܒܘܬ ܚܛܪ ܕܚܕܟܡܐ ܐܢܫ̈ܐ ܓܘ ܓܢܗ ܩܕ ܚܝܝ ܠܗ. ܡܫܝܚܐ ܡܝܬ ܠܗ ܥܠ ܩܝܣܐ ܙܩܝܦܐ ܒܘܬ ܚܛܪ ܕܪܒܐ ܐܢܫ̈ܐ ܩܕ ܚܝܝ ܠܗ. ܥܕܢܬܐ ܕܝܘܢܢ ܨܠܐ ܠܗ ܓܘ ܝܡܐ، ܗܝ ܝܡܐ ܒܚܫܟܢܘܬܐ ܕܝܗ، ܒܨܗܕܢܘܬܐ ܕܝܗ، ܒܡܙܕܥܬܐ ܕܝܗ، ܝܗܘܐ ܢܝܫܢܩܐ ܕܕܐܟܝ ܡܫܝܚܐ ܦܝܫ ܠܗ ܡܘܬܒܐ ܓܘ ܩܒܪܐ، ܓܘ ܚܫܟܐ ܕܩܒܪܐ. ܗܘ ܟܐܦܐ ܗܕܟܐ ܕܡܘܚܕܪܗ، ܠܝܬ ܗܘܐ light، ܠܝܬ ܗܘܐ ܦܘܢܕܐ ܡܘܬܒܐ ܓܘ ܩܒܪܐ، ܚܫܟܐ ܝܗܘܐ completely. ܒܪܢܫܐ ܐܝܟ ܝܘܢܢ ܨܠܐ ܠܗ ܓܘ ܥܘܡܩܐ ܕܝܡܐ، ܓܘ ܟܣܐ ܕܢܘܢܐ، ܗܕܟܐ ܡܫܝܚܐ ܙܐ ܨܠܝܐ ܝܠܗ ܓܘ ܩܒܪܐ. ܐܝܟ ܕܝܘܢܢ ܢܒܝܐ ܡܢ ܥܘܡܩܐ، ܒܐܡܪܐ ܝܠܗ ܡܢ ܥܘܡܩܐ ܕܟܣܐ ܕܢܘܢܐ ܡܘܣܩ ܠܗ ܬܫܒܘܚܬܐ ܩܐ ܐܠܗܐ. ܡܠܦܢܘܬܐ ܕܥܕܬܐ، ܦܘܠܘܣ ܫܠܝܚܐ ܙܐ ܒܐܡܪܐ ܝܠܗ، ܡܫܝܚܐ ܚܫ ܠܗ ܐܘܦ ܩܐ ܕܐܢܝ ܕܝܗܘܘ ܡܝ̈ܬܐ ܡܢ ܩܕܡ ܡܢܗ، ܡܘܫܚܕ ܠܗ ܩܬܝܗܝ ܩܕ ܦܘܪܩܢܐ، ܡܘܫܚܕ ܠܗ ܩܬܝܗܝ. ܐܝܟ ܕܝܘܢܢ ܨܠܐ ܠܗ ܨܠܘܬܐ ܓܘ ܥܘܡܩܐ ܕܝܡܐ، ܡܫܝܚܐ ܡܟܪܘܙܐ ܝܠܗ، ܓܘ ܩܒܪܐ ܡܟܪܘܙܐ ܝܠܗ ܩܐ ܕܐܢܝ ܕܝܢܐ ܡܝ̈ܬܐ. ܒܣܦܪܐ ܝܗܘܐ ܠܐܬܝܬܐ ܕܝܗ. ܥܕܢܬܐ ܕܝܐ ܢܘܢܐ ܪܦܝ ܠܗ ܩܐ ܝܘܢܢ ܠܒܪܙܐ، ܒܪܙܐ ܝܗܘܐ ܢܝܫܢܩܐ ܕܚܝ̈ܐ. ܗܘ ܐܢܫܐ ܕܗܘܐ ܬܠܝܩܐ ܓܘ ܝܡܐ، ܒܬܪ ܡܘܕܝ ܝܗܘܐ ܛܘܝܐ؟ ܝܗܘܐ ܛܘܝܐ ܠܒܪܙܐ ܩܕ ܚܙܐ ܐܝܟܐ ܝܠܗ. ܢܘܚ، ܢܘܚ ܛܘܦܢܐ ܗܘܐ ܠܗ ܓܘ ܕܘܢܝܐ. ܫܘܕܪܗ ܝܘܢܐ ܛܘܝܐ ܩܕ ܚܙܐ ܐܢ ܐܗܐ ܝܘܢܐ ܐܙܠ، ܡܫܟܚܐ ܒܪܙܐ. ܚܫ ܠܗ ܘܕܥܪܗ ܛܥܢܬܐ ܓܘ ܦܘܡܗ ܛܪܦܐ ܕܙܝܬܐ. ܝܕܥ ܠܗ، ܛܪܦܐ ܕܙܝܬܐ ܐܝܬܢ، ܝܕܥ ܠܗ ܩܕ ܕܘܠܗ ܐܝܬܢ ܒܪܙܐ، ܐܝܬܢ ܦܘܪܩܢܐ، ܐܝܬܢ salvation ܩܬܗ، ܩܐ ܕܐܢܝ ܕܝܢܐ ܥܡܗ. ܒܘܬ ܕܐܗܐ، ܥܕܢܬܐ ܕܝܘܢܢ ܢܦܠ ܠܗ ܠܒܪܙܐ ܕܝܡܐ، ܠܒܪܙܐ ܡܢ ܓܘ ܝܡܐ، ܝܕܥ ܠܗ ܩܕ ܦܘܪܩܢܐ ܐܠܗܐ ܝܗܒܠ ܠܗ ܩܬܗ، ܝܥܢܝ ܩܕ ܝܗܒܠ ܠܗ ܚܝ̈ܐ ܚܕܬܐ. ܗܕܟܐ ܙܐ ܒܕܡܝܬܐ ܕܗܘ ܝܘܢܢ ܢܒܝܐ ܕܦܠܛ ܠܗ ܠܒܪܙܐ، ܗܕܟܐ ܡܫܝܚܐ ܙܐ ܒܩܝܡܐ ܡܢ ܓܘ ܡܝ̈ܬܐ، ܩܕ ܝܗܒܠ ܗܘܐ ܦܘܪܩܢܐ ܩܬܢ. ܗܝ ܥܕܢܬܐ ܕܝܘܢܢ ܚܫ ܠܗ ܡܘܟܪܙ ܠܗ ܓܘ ܢܝܢܘܐ ܡܕܝܢܬܐ، ܡܟܪܘܙܐ ܝܗܘܐ ܒܘܬ ܚܕ ܐܠܗܐ. ܝܗܘܐ ܗܝ ܬܠܡܝ̈ܕܐ ܚܫܒܢ ܡܢ ܒܬܪ ܩܝܡܬܐ. ܒܬܚܪܝܬܘܢ ܒܬܪ ܩܝܡܬܐ، ܡܘ ܐܡܝܪܗ ܩܬܝܗܝ؟ ܡܪܢ ܐܡܝܪܗ ܩܐ ܬܠܡܝ̈ܕܗ: ܗܕܝܐ ܒܛܠܒܢ ܡܢܘܟܘܢ ܐܙܠܝܬܘܢ، ܡܟܪܙܝܬܘܢ، ܡܥܡܕܝܬܘܢ ܩܐ ܕܗܘ ܕܗܡܢ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܟܠ ܡܢܝ ܕܗܡܢ ܥܡܕ. ܡܟܪܙܘܢ، ܚܫܠܗܘܢ ܓܘ ܕܘܢܝܐ ܡܟܪܘܙܐ. Immediately ܐܝܡܢ ܚܫܠܗܘܢ ܡܟܪܘܙܐ ܐܢܝ ܐܢܫ̈ܐ، ܐܢܝ ܬܠܡܝ̈ܕܐ؟ ܚܫܠܗܘܢ ܡܢ ܒܬܪ ܩܝܡܬܐ ܕܡܫܝܚܐ. ܣܒܒ ܗܘ commission ܝܗܒܠܗ ܩܬܝܗܝ ܦܘܩܕܢܐ، ܐܡܝܪܗ ܚܘܫܘܢ ܡܟܪܙܘܢ. ܗܪ ܗܕܟܐ ܐܘܦ ܝܘܢܢ ܢܒܝܐ، ܗܝ ܥܕܢܐ ܕܚܫܠܗ ܡܟܪܘܙܐ ܓܘ ܢܝܢܘܐ، ܒܕܡܝܬܐ ܕܬܠܡܝ̈ܕܐ ܕܚܫܠܗܘܢ ܡܘܟܪܙ ܠܗܘܢ ܓܘ ܟܠܗ ܕܘܢܝܐ. ܗܝ ܥܕܢܐ ܬܠܬܐ ܝܘܡܢ̈ܐ ܓܪܫܠܗ ܡܟܪܘܙܐ ܓܘ ܟܠܗ ܢܝܢܘܐ ܒܘܬ ܚܕ ܐܠܗܐ، ܗܕܟܐ ܐܘܦ ܬܠܡܝ̈ܕܐ، ܒܐܡܪܐ ܝܠܗ ܢܝܢܘܐ ܚܕ ܡܕܝܢܬܐ ܪܒܐ ܓܘܪܬܐ ܝܗܘܐ. ܢܝܢܘܐ ܝܗܘܐ super power. ܗܪ ܗܕܟܐ ܙܐ ܚܫܠܗܘܢ ܫܠܝܚ̈ܐ، ܢܝܢܘܐ ܝܗܘܐ ܢܝܫܢܩܐ ܕܕܘܢܝܐ ܟܠܗ. ܡܢ ܣܒܒ ܐܢܢܩܝܘܬܐ ܕܫܘܠܛܢܐ ܕܐܬܘܪ̈ܝܐ ܘܚܘܟܡܐ ܕܐܬܘܪ̈ܝܐ ܘܡܕܝܢܬܐ ܕܐܬܘܪ̈ܝܐ ܘܚܝܠܐ ܕܐܬܘܪ̈ܝܐ، ܡܘܕܡܝܐ ܠܗ ܐܝܟ ܐܢ ܟܠܗ ܕܘܢܝܐ ܡܘܕܡܝܐ ܠܗ ܠܢܝܢܘܐ ܣܘܪܬܐ. ܨܠܡܘܢ ܟܠܗ ܕܘܢܝܐ ܡܘܝܐ ܠܗ، ܩܪܝܐ ܠܗ ܫܡܗ ܢܝܢܘܐ. ܕܐܟܝ ܓܘ ܬܠܬܐ ܝܘܡܢ̈ܐ ܡܘܟܪܙ ܠܗܘܢ ܫܠܝܚ̈ܐ ܓܘ ܢܝܢܘܐ، ܡܟܪܘܙܐ ܝܗܘܐ ܩܐ ܟܠܗ ܕܘܢܝܐ. ܢܝܫܢܩܐ ܝܗܘܐ ܝܘܢܢ ܠܐ ܝܗܘܐ ܡܟܪܘܙܐ ܐܚܟܝ ܩܐ ܢܝܢܘܝ̈ܐ، ܐܠܐ ܒܬ ܐܬܝܐ ܚܕܐ ܥܕܢܐ ܩܕ ܬܠܡܝ̈ܕܐ ܕܡܪܢ ܒܬ ܐܙܠܝ ܘܡܟܪܙܝ ܩܐ ܟܠܗ ܕܘܢܝܐ، ܒܬ ܡܟܪܙܝ ܒܘܬ ܗܝܡܢܘܬܐ ܕܡܫܝܚܐ. ܒܣ ܡܘ ܝܠܦ ܠܢ ܡܢ ܕܐܗܐ ܝܘܢܢ ܢܒܝܐ؟ ܪܒܐ ܡܢܕܝܢ̈ܐ. ܒܝܠܦܐ ܝܘܚ ܩܕ ܝܠܗ ܚܕ ܫܪܪܐ ܩܬܢ، ܩܘܡܬܐ ܕܒܝܬܐ ܝܠܗ، ܠܝܬ ܠܢ ܫܟܘܬܐ ܒܝܗ. ܕܬܪܝ، ܡܕܟܘܪܐ ܝܠܗ ܩܬܢ ܘܩܐ ܕܐܢܝ ܕܝܗܘܘ ܩܕܡ ܡܢܢ، ܩܐ ܐܬܘܪ̈ܝܐ ܕܓܘ ܢܝܢܘܐ ܡܕܝܢܬܐ ܘܩܐ ܕܐܢܝ ܕܐܬܐ ܠܗܘܢ ܡܢ ܒܬܪ ܡܢܗ، ܩܕ ܐܠܗܐ ܗܡܫܐ ܟܐ ܩܘܐ ܒܬܪ ܒܪܢܫܐ. ܟܡܐ ܕܒܪܢܫܐ ܡܟܪܒ ܠܗ، ܐܝܢܐ ܐܠܗܐ ܟܐ ܩܘܐ ܒܬܪܗ، ܟܐ ܐܙܠ ܡܫܟܚ ܠܗ، ܠܐ ܫܒܩ ܠܗ. ܐܦܢ ܐܬܘܪ̈ܝܐ ܚܕ ܛܝܦܐ ܝܗܘܐ ܩܫܝܐ، ܚܕ ܛܝܦܐ ܡܪܐ ܦܠܫܐ، ܚܕ ܛܝܦܐ ܡܚܒ ܗܘܐ ܩܛܠܐ، ܕܡܐ، ܐܝܟ ܕܚܕ ܗܡܙܘܡܐ ܝܠܗ ܒܣ، ܘܐܝܢܐ ܠܐ ܝܠܗ ܗܘܝܐ ܒܘܫ ܚܪܒܐ ܡܢ ܪܗܘܡܝܐ ܘܪܘܣܝܐ. ܪܗܘܡܝܐ ܝܗܘܐ ܦܘܠܛܐ ܠܗܘܢ ܡܚܝܬܐ ܕܙܩܝܦܐ. ܝܥܢܝ ܪܗܘܡܝܐ ܐܝܬ ܗܘܐ ܠܗܘܢ ܚܕܟܡܐ ܐܣܒܒ̈ܐ ܕܩܛܠܐ ܪܒܐ ܒܨܘܢܐ ܡܢ ܕܐܢܝ ܐܬܘܪ̈ܝܐ. ܐܢ ܐܬܘܪ̈ܝܐ ܟܐ ܢܫܛܝ ܗܘܘ ܓܠܕܐ ܕܐܢܫ̈ܐ، ܪܗܘܡܝܐ ܟܐ ܕܪܝ ܗܘܘ ܐܢܫ̈ܐ ܓܘ ܙܝܬܐ ܫܚܢܬܐ، ܟܐ ܒܫܠܝ ܗܘܘ ܠܗܘܢ ܓܘ ܙܝܬܐ ܫܚܢܬܐ. ܝܥܢܝ ܠܐ ܡܙܝܕܝ، مزايدات ܠܐ ܥܒܕܝ ܠܐܬܘܪ̈ܝܐ، ܘܐܬܘܪ̈ܝܐ ܠܐ ܝܗܘܘ ܨܦܝܝ ܐܢܫ̈ܐ. ܐܝܬ ܗܘܐ ܐܚܪ̈ܢܐ ܒܬܪ ܡܢܗ ܐܬܐ ܠܗܘܢ ܒܘܫ ܚܪܒܐ. ܡܢܓܘܠܝܐ ܒܐܬܝܐ ܝܠܗ ܡܢ ܡܢܓܘܠܝܐ، ܒܐܡܪܐ ܗܘܠܟܘ ܘܓܢܟܝܙ ܚܐܢ، ܒܐܡܪܐ ܒܘܣܡܐ ܕܝܗܝ ܡܘܕܝ ܝܗܘܐ؟ ܗܝ ܥܕܢܐ ܕܚܙܝ ܗܘܘ ܛܘܪ̈ܢܐ ܡܢ ܩܪܩܕܝܬ̈ܐ ܕܒܪܢܫܐ. ܝܥܢܝ ܛܘܪܐ ܚܙܝ ܕܐܟܝ ܡܒܝܢ ܗܝ ܥܕܢܐ ܕܩܪܩܕܬܐ ܕܒܪܢܫܐ ܟܠܗ ܡܬܝ ܠܗ. ܒܐܠܦ̈ܐ، ܒܡܠܝܘܢ̈ܐ ܕܒܪܢܫܘܬܐ ܦܪܝܡܐ ܝܢܐ ܘܩܛܝܠܐ ܝܢܐ ܗܝ ܥܕܢܐ ܕܐܬܐ ܠܗܘܢ ܡܢ ܐܝܪܢ ܥܒܪܘܢ ܠܥܝܪܩ ܘܣܘܪܝܐ ܘܟܠܗ ܐܬܪ̈ܘܬܐ ܕܡܕܢܚܐ ܫܩܝܠܐ ܠܗܘܢ. ܗܘ ܡܢܕܝ ܐܚܪܢܐ ܕܝܘܚ ܒܝܠܦܐ ܩܕ ܡܢ ܟܪܘܙܘܬܐ ܕܝܘܢܢ ܢܒܝܐ ܩܕ ܡܫܝܚܐ، ܩܕ ܐܠܗܐ ܫܘܕܪܗ ܩܬܢ، ܐܝܟ ܕܝܘܢܢ ܫܘܕܪܗ ܦܘܪܩܢܐ ܩܐ ܢܝܢܘܝ̈ܐ، ܗܕܟܐ ܙܐ ܡܫܝܚܐ ܫܕܘܪܐ ܝܠܗ ܦܘܪܩܢܐ ܩܐ ܟܠܗ ܒܪܢܫܘܬܐ. ܢܝܢܘܝ̈ܐ ܝܢܐ ܛܘܦܣܐ ܕܟܠܗ ܒܪܢܫܘܬܐ ܩܕ ܣܢܝܩܬܐ ܝܠܗ ܕܕܥܪܐ ܬܘܒܐ ܩܐ ܐܠܗܐ. ܐܝܟ ܕܢܝܢܘܝ̈ܐ ܬܘܒ ܠܗܘܢ، ܗܕܟܐ ܙܐ ܐܠܗܐ ܒܛܠܒܐ ܝܠܗ ܒܡܫܝܚܐ ܩܕ ܟܠܗ ܒܪܢܫܘܬܐ ܣܙܓܪܐ ܥܡܗ ܒܡܫܝܚܐ. ܐܝܟ ܕܡܠܟܐ ܦܘܩܕ ܠܗ ܩܐ ܛܝܦܐ ܕܝܗ ܩܕ ܟܠܗ ܗܡܢ، ܝܥܢܝ ܬܘܒܝ ܘܕܥܪܝ، ܗܕܟܐ ܐܠܗܐ ܒܝܗܒܐ ܝܠܗ ܒܬܪ ܚܕܟܡܐ ܙܒܢ̈ܐ ܒܫܢܬܐ 318، 312 ܘܗܠ 338، ܒܐܬܝܐ ܝܠܗ ܩܘܣܛܢܛܝܢܘܣ ܡܠܟܐ، Constantine، ܡܠܟܐ ܪܗܘܡܝܐ، ܒܫܩܠܐ ܝܠܗ ܡܕܝܢܬܐ ܕܪܗܘܡܐ، ܦܠܘܛܐ ܝܠܗ edict، ܦܠܘܛܐ ܝܠܗ ܩܢܘܢ ܩܕ ܟܠܗ ܪܗܘܡ ܟܠܗ ܡܠܟܘܬܐ ܕܪ̈ܗܘܡܝܐ ܗܘܝܐ ܡܫܝܚܝܬܐ. ܐܝܟ ܕܡܠܟܐ ܓܘ ܢܝܢܘܐ ܦܩܕ ܠܗ ܩܐ ܐܢܫ̈ܐ ܩܕ ܬܘܒܝ، ܒܐܬܝܐ ܝܠܗ ܩܘܣܛܢܛܝܢܘܣ ܡܠܟܐ ܓܘ ܪܗܘܡܐ، ܩܐ ܝܗܒܐ ܦܘܩܕܢܐ ܩܕ ܒܪܢܫܐ ܟܠܗ ܕܝܢܐ ܬܚܘܬ ܫܘܠܛܢܐ ܗܘܝ ܡܫܝܚܝ̈ܐ. ܒܝܠܦܐ ܝܘܚ ܙܐ ܡܢܕܪܫ ܩܕ ܟܪܘܙܘܬܐ ܕܝܘܢܢ ܢܒܝܐ ܒܘܬ ܚܕ ܐܠܗܐ ܦܬܚ ܠܗ ܬܪ̈ܥܢܐ ܓܘ ܬܚܡܢܬܐ ܘܡܪܕܘܬܐ ܐܬܘܪܝܬܐ ܩܕ ܩܒܠܝ ܩܕ ܐܝܬܢ ܚܕ ܐܠܗܐ. ܩܕܐ ܐܗܐ ܝܠܗ ܣܒܒ ܟܡܐ ܐܢܢܩܝܐ ܘܫܦܝܪܐ ܩܕ ܩܫܐ ܒܥܝܢ ܗܡܙܡ ܓܘܗ ܓܘ papers ܕܝܗ، ܝܠܗ ܩܕ ܐܬܘܪ̈ܝܐ ܝܗܘܐ ܠܗܘܢ ܩܕܡܝܐ ܕܗܘܡܢ ܠܗܘܢ ܒܟܪܘܙܘܬܐ ܕܡܫܝܚܐ ܡܢ ܒܬܪ ܐܘܪܫܠܡ. ܐܬܐ ܠܗܘܢ ܫܡܥܘܢ ܟܐܦܐ ܘܐܕܝ ܘܡܪܝ ܘܬܐܘܡܐ ܘܟܠܗ ܐܢܝ ܐܬܐ ܠܗܘܢ ܡܟܪܘܙܐ ܓܘ ܐܬܪ̈ܘܬܐ ܕܝܢ، immediately ܗܘܡܢ ܠܗܘܢ ܒܝܗ، immediately ܚܕܪ ܠܗܘܢ ܗܘܐ ܠܗܘܢ ܡܫܝܚܝ̈ܐ. ܠܐ ܥܪܩ ܠܗ ܗܡܢܬܢ ܒܡܫܝܚܐ ܪܒܐ، ܒܕܝܪܐ ܝܘܚ ܗܘܝܐ ܝܘܚ ܡܫܝܚܝ̈ܐ. ܩܡܘ؟ ܣܒܒ ܐܝܬ ܗܘܐ ܗܕܝܪܘܬܐ ܓܘ ܬܚܡܢܬܐ ܐܬܘܪܝܬܐ ܒܕܐܗܐ ܩܨܬ ܕܚܕ ܐܠܗܐ ܘܦܘܪܩܢܐ ܕܝܠܗ ܝܗܒܐ ܩܐ ܒܪܢܫܘܬܐ. ܩܕܐ ܐܬܘܪ̈ܝܐ ܡܪܢ ܟܠܐ ܠܗ ܩܐ ܝܗܘܕܝ̈ܐ ܐܡܝܪܗ، ܐܬܘܪ̈ܝܐ ܢܝܢܘܝ̈ܐ ܒܬ ܟܠܝ ܒܕܝܘܢ ܥܡ ܕܐܗܐ ܫܘܦܐ ܘܒܬ ܗܘܝ ܠܗ ܓܘܢܗܟܪ. ܣܒܒ ܐܢ ܢܝܢܘܝ̈ܐ ܒܟܪܘܙܘܬܐ ܕܝܘܢܢ ܢܒܝܐ ܗܘܡܢ ܠܗܘܢ، ܬܘܒ ܠܗܘܢ، ܟܡܐ ܒܘܫ ܓܘܪܐ ܡܢ ܝܘܢܢ ܢܒܝܐ ܕܠܐܟܐ ܝܠܗ ܘܐܚܬܘܢ ܕܠܐ ܝܬܘܢ ܩܒܘܠܐ. ܐܬܘܪ̈ܝܐ ܠܐ ܩܘܒܠ ܠܗܘܢ ܩܐ ܡܫܝܚܐ، ܐܝܢܐ ܨܠܡ ܐܬܘܪ̈ܝܐ ܗܘܡܢ ܠܗܘܢ ܒܚܕ ܡܟܪܙܢܐ، ܚܕ ܡܟܪܙܢܐ ܝܗܘܕܝܐ ܐܬܐ ܠܗ، ܥܒܪܗ ܓܘ ܢܝܢܘܐ، ܡܘܟܪܙ ܠܗ ܘܐܢܫ̈ܐ ܬܘܒ ܠܗܘܢ. ܒܣ ܟܡܐ ܓܘܪܬܐ ܝܗܘܐ ܩܬܝܗܝ ܐܢ ܐܬܐ ܗܘܐ ܡܫܝܚܐ ܥܒܪ ܗܘܐ ܘܡܟܪܙ ܗܘܐ ܩܬܝܗܝ. ܗܕܐ ܥܕܢܐ ܐܬܐ ܠܗܘܢ ܫܡܥܘܢ ܟܐܦܐ ܘܬܐܘܡܐ، ܘܒܬܪ ܗܕܐ ܒܐܬܝܐ ܝܠܗ ܐܕܝ ܘܡܪܝ، ܒܐܬܝܐ ܝܢܐ ܒܥܒܪܐ ܝܢܐ ܓܘ ܡܕܝܢܬܐ ܕܐܕܣܐ ܘܐܘܪܗܝ ܘܢܝܢܘܐ ܘܒܒܠ. ܐܬܘܪ̈ܝܐ ܚܕܘܬܐ ܩܒܘܠܐ ܝܢܐ ܡܢܝܗܝ ܣܒܒ ܐܝܬ ܗܘܐ ܠܗܘܢ ܗܝ ܗܕܝܪܘܬܐ ܓܘ ܬܚܡܢܝܬܝܗܝ ܒܐܝܬܘܬܐ ܕܚܕ ܐܠܗܐ ܘܟܪܘܙܘܬܐ ܕܡܫܝܚܐ. ܘܗܪ ܗܕܐ ܙܐ ܚܕ ܣܒܒ ܐܚܪܢܐ ܐܢܢܩܝܐ ܝܠܗ ܩܕ ܡܘܥܒܕ ܠܗ ܓܘ ܐܬܘܪ̈ܝܐ ܘܒܒܠܝ̈ܐ ܩܕ ܓܠܕܐ ܗܡܢܝ ܗܘܘ ܒܡܫܝܚܐ، ܣܒܒ ܓܘ ܐܬܘܪ̈ܝܐ ܐܝܬ ܗܘܐ ܝܗܘܕܝ̈ܐ ܙܐ ܒܚܝܐ، ܕܝܗܘܘ ܐܬܝܐ ܡܢ ܐܘܪܫܠܡ ܘܡܢ ܓܠܝܠܐ، ܕܝܗܘܘ ܡܘܝܐ ܐܬܘܪ̈ܝܐ ܡܢ ܓܠܕܐ، ܣܢܚܝܪܘ ܘܣܪܓܘܢ ܘܐܚܪ̈ܢܐ ܫܩܝܠܐ ܝܗܘܕܝ̈ܐ ܡܢ ܓܘ ܐܘܪܫܠܡ، ܚܝܫܐ ܪܘܦܝ ܓܘ ܒܒܠ ܘܢܝܢܘܐ، ܘܐܬܘܪ̈ܝܐ ܘܢܝܢܘܝ̈ܐ ܫܩܝܠܐ ܝܗܘܘ ܚܝܫܐ ܕܪܝܐ ܐܝܟܐ؟ ܓܘ ܢܨܪܬ ܘܓܘ ܓܠܝܠܐ ܕܪܝܐ ܝܗܘܘ ܬܡܐ. ܩܕܐ ܥܕܢܐ ܕܝܗܘܕܝܐ ܚܙܐ ܠܗ ܚܕ ܝܗܘܕܝܐ ܐܚܪܢܐ ܒܐܬܝܐ ܝܠܗ ܡܟܪܘܙܐ ܒܘܬ ܡܫܝܚܐ ܓܘ ܐܘܪܫܠܡ، ܓܘ ܢܝܢܘܐ، ܓܘ ܐܘܪܗܝ ܘܓܘ ܐܕܣܐ، ܐܘܦ ܐܢܝ ܩܘܒܠܐ ܠܗܘܢ ܗܝ ܟܪܘܙܘܬܐ، ܣܒܒ ܐܘܦ ܐܢܝ ܒܣܦܪܐ ܝܗܘܘ ܒܡܫܝܚܐ ܦܪܘܩܐ ܕܝܗܝ ܕܐܬܐ. ܩܕܐ ܐܬܘܪܝܐ ܘܝܗܘܕܝܐ ܓܘ ܒܒܠ ܘܢܝܢܘܐ ܐܝܬ ܗܘܐ ܠܗܘܢ ܗܕܝܪܘܬܐ ܩܐ ܩܒܠܬܐ ܕܟܪܘܙܘܬܐ ܡܫܝܚܝܬܐ. ܩܕܐ ܐܬܘܪܝܐ ܙܐ ܚܬܡܢ ܠܗ ܕܐܗܐ ܗܡܙܡܬܐ ܣܒܒ ܬܪܩܐ ܝܘܚ، ܣܥܬ ܕܝܘܟܘܢ ܡܚܙܘܝܐ ܝܠܗ 8 ܘܗܠ. ܐܬܘܪܝܐ ܕܗܘܐ ܠܗ ܗܝ ܥܕܬܐ ܝܚܝܕܝܬܐ، ܗܝ ܥܕܬܐ ܝܚܝܕܝܬܐ ܕܚܫ ܠܗ ܡܘܟܪܙ ܠܗ ܟܪܘܙܘܬܐ ܕܡܫܝܚܐ ܩܐ ܟܠܗ ܕܘܢܝܐ. ܐܬܘܪܝܐ ܝܗܘܐ ܡܛܐ ܠܗ ܠChina، ܡܛܐ ܠܗ ܠTibet، ܡܛܐ ܠܗ ܠKorea، ܡܛܐ ܠܗ ܠJapan، ܚܫ ܠܗ ܗܠ South Arabia، ܓܘ ܝܡܢ، ܓܘ ܩܛܪ، ܓܘ ܒܚܪܝܢ، ܓܘ ܣܥܘܕܝܐ، ܡܘܟܪܙ ܠܗ ܗܝܡܢܘܬܐ ܡܫܝܚܝܬܐ ܐܗܐ ܐܬܘܪܝܐ ܡܢ ܓܘ ܢܝܢܘܐ ܦܠܛ ܠܗ، ܚܫ ܠܗ ܬܡܐ ܡܘܟܪܙ ܠܗ. ܩܕ ܗܝ ܓܗܐ ܐܚܪܝܬܐ ܕܝܢ ܗܘܐ ܓܘ ܕܘܒܝ، ܩܡ ܠܒܠܝ ܗܘܘ ܠܝ ܩܕ ܐܙܠܢ ܗܘܐ ܚܙܢ ܗܘܐ ܚܕ ܕܝܪܐ ܕܐܬܘܪ̈ܝܐ ܓܘ ܚܕ ܓܙܪܬܐ ܫܡܗ جزيرة بني ياس. ܚܕ ܓܙܪܬܐ ܝܠܗ ܕܐܬܘܬ ܒܓܡܝ ܐܙܠܬ، ܚܕ ܒܝܬܐ ܪܒܐ ܫܦܝܪܬܐ ܝܠܗ. ܬܡܐ ܡܘܫܟܚܐ ܝܢܐ ܚܕ ܕܝܪܐ، ܡܪܝ ܝܘܚܢܢ ܒܪܫܒܐ. ܕܝܪܐ ܕܡܪܝ ܝܘܚܢܢ ܝܠܗ، ܟܬܝܒ̈ܬܐ ܙܐ ܥܠܗ ܨܠܝܒܐ، ܘܒܟܬܒܐ ܝܢܐ ܩܕ ܐܡܪܐ ܠܐܟܐ ܥܕܬܐ ܕܡܕܢܚܐ ܐܝܬ ܗܘܐ ܠܗ ܕܝܪܐ ܓܘܪܐ ܘܐܝܬ ܗܘܐ ܠܗ ܪܒܢ̈ܐ، ܘܐܗܐ ܓܙܪܬܐ ܝܗܘܐ ܚܕ ܓܙܪܬܐ ܪܒܐ ܓܘܪܬܐ، ܐܝܬ ܗܘܐ ܬܓܪܘܬܐ ܪܒܐ ܓܘܗ، ܢܘܢ̈ܐ، ܙܒܢܬܐ، ܡܙܒܢܬܐ، ܗܠ ܬܡܐ ܡܛܝܐ ܝܗܘܐ ܡܟܪܙܢ̈ܐ ܕܥܕܬܐ ܫܠܝܚܝܬܐ ܕܡܕܢܚܐ ܡܟܪܘܙܐ ܓܘ ܓܙܪ̈ܝܬܐ ܕܕܘܒܝ. ܐܢܝ ܟܠܗ ܒܐܬܝܐ ܝܢܐ ܡܢ ܒܢܘܢ̈ܐ ܘܒܢܬ̈ܐ ܕܐܘܐ ܡܠܟܐ، ܐܕܕ، ܢܝܪܪܝ ܘܐܚܪ̈ܢܐ، ܣܒܒ ܒܪܘܢܐ ܕܐܘܐ ܝܗܘܐ ܕܚܫ ܠܗܘܢ ܡܘܟܪܙ ܠܗܘܢ ܟܪܘܙܘܬܐ ܡܫܝܚܝܬܐ ܘܩܡ ܬܪܝ ܝܘܡܢ̈ܐ ܫܡܫܐ ܣܡܝ ܡܘܬܒܐ ܝܗܘܐ ܓܘ internet، ܐܬܝ ܡܘܬܒܐ ܝܗܘܐ ܓܘ internet ܕܝܠܗ ܡܘܫܟܚܐ، ܠܐ ܝܠܗ ܗܘ ܡܘܫܟܚܐ. ܡܪܥܐ ܗܘ ܡܘܫܟܚܐ ܗܘܐ ܩܕ ܓܘ China ܗܕܝܐ ܡܢܕܪܫ ܡܘܫܟܚ ܠܗܘܢ ܚܕ ܒܝܬ ܩܒܘܪܐ، ܒܝܬ ܩܒܘܪܐ ܝܠܗ، ܒܝܬ ܩܒܘܪܐ ܕܥܠܘܗ ܟܬܝܒ̈ܬܐ ܡܚܙܘܝܐ ܝܢܐ ܒܐܡܪܐ ܝܢܐ ܥܕܬܐ ܕܡܕܢܚܐ ܐܝܐ ܕܢܣܛܘܪ̈ܢܝܐ ܟܐ ܩܪܝ ܗܘܘ ܠܗ. ܒܐܡܪܐ ܠܐܟܐ ܐܬܝܬܐ ܝܠܗ ܡܘܟܪܙܬܐ ܝܠܗ ܗܝܡܢܘܬܐ ܡܫܝܚܝܬܐ، ܘܒܝܬ ܩܒܘܪܐ ܝܠܗ ܟܠܗ ܕܡܫܝܚܝ̈ܐ ܓܘ China، ܓܘ China ܡܛܝܐ ܐܬܘܪ̈ܝܐ ܟܪܘܙܘܬܐ ܕܝܗܝ. ܨܘܡܘܟܘܢ ܐܠܗܐ ܩܒܠ ܠܗ ܘܒܪܟܘܟܘܢ ܐܠܗܐ.